ນະມັດຖຸ ຣະຕະນະຕະຍັດສະ ຂໍຈະເລີນສຸກ ຈະເລີນພອນໄປຍັງທ່ານສາທຸຊົນທຸກຄົນທຸກທ່ານເນາະ. ມື້ນີ້ກະວັນທີ 28 ເດືອນ 5 ປີ 2026 ກະຍັງພໍມີເວລາຈະໄດ້ມາຮ່ວມກັນສົນທະນາປາໄສທຳມະຕາມສົມຄວນ. ທ່ານໃດທີ່ເຂົ້າມາແລ້ວກະຊ່ອຍຄອມເມັນໃຫ້ແດ່ເດີວ່າສຽງຊັດເຈນບໍ່ ສັນຍານໄດ້ບໍ່ນະ. ຈະເລີນພອນ ທະນາຍສຸກ ປາກເຊ ເຂົ້າມາແລ້ວເນາະ. ສາຍອຸລາ ກາບສາທຸພະອາຈານ ຈະເລີນພອນ ສາທຸເດີ. ບໍ່ຮູ້ວ່າສຽງຊັດເຈນດີບໍ່ ສັນຍານໃຊ້ໄດ້ບໍ່ ກະຄອມເມັນເຂົ້າມາບອກກັນເນາະ. ທ້າວນາຂັນອາສາ ກາບນະມັດສະການພະອາຈານ ສາທຸ. ສີຄຳ ສາທຸຄ່ະ ຈະເລີນພອນ ສາທຸ ສາທຸ. ທ່ານໃດເຂົ້າມາແລ້ວກໍຢ່າລືມແຊໄປເປັນທຳມະທານນຳເນາະ ເພື່ອໃຫ້ຫຼາຍໆຄົນໄດ້ມາຮ່ວມກັນສົນທະນາປາໄສທຳມະກັນ ແລ້ວກໍຢ່າລືມເຂົ້າມາແລ້ວ ຫາກມີບັນຫາຂໍ້ໃດທີ່ຄິດວ່າຈະເປັນປະໂຫຍດກັບຕົນ ແລະ ກະກັບຜູ້ອື່ນ ກະສາມາດສອບຖາມເຂົ້າມາໄດ້ນະ. ທະນາຍສຸກ ປາກເຊ ສຽງຊັດເຈນດີຂ້ານ້ອຍ ຈະເລີນພອນ ສາທຸ. ປັນຍາ ໄຊຍະວົງສາ ສາທຸ ສາທຸ ຈະເລີນພອນເດີ. ທ້າວນາຂັນອາສາ ຊັດເຈນຂ້ານ້ອຍ ສາທຸ ສາທຸ ອະນຸໂມທະນາບຸນນຳ. ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດ ກະຮ່ວມກັນຄອມເມັນເຂົ້າມາໄດ້ ແລະກະຢ່າລືມແຊໄປເປັນທຳມະທານນຳ. ແມ່ບຸນມີ ບົວລຳພັນ ນ້ອມນະມັດສະການພະອາຈານ ສຽງແຈ້ງດີຂ້ານ້ອຍ ສາທຸເດີ. ບຸດສະທີບໍ ບຸດສະຕີບໍ ຄຳສວນ ສາທຸ ຈະເລີນພອນ. ຂໍຮ້ອງ ฉัນນັ້ນ ອະໄລນະ ຂໍນ້ອມນະມັດສະການພະອາຈານເຈົ້າຂ້າ ສຽງ ແລະ ພາບຊັດເຈນດີເຈົ້າຂ້າ ປະຈວບຄີລີຂັນ ປະເທດໄທຂ້າ ຈະເລີນພອນ ສາທຸ ອະນຸໂມທະນາບຸນດ້ວຍນະ. ຄຳພອງ ໄຊຍະວົງ ນະມັດສະການພະອາຈານ ສາທຸ ຈະເລີນພອນ. ຕາທຶ້ມ ຫຼໍ່ບັນໄຊ ນ້ອມນະມັດສະການພະອາຈານ ສາທຸ. ອອນໄຊ ໄຖແຖງ ສາທຸເດີ. ແປະ ສາຄອນ ພົມມະຈັນ ສາທຸ. ພາທຳ ສັນເທຍ ກາບນະມັດສະການພະອາຈານ ຈະເລີນພອນ ອະນຸໂມທະນາບຸນດ້ວຍກັບທຸກຄົນທຸກທ່ານທີ່ເຂົ້າມາແລ້ວນະ. ຄິມຊອງຈູ ລູກຊາຍເທວະດາ ກາບນະມັດສະການຄັບພະອາຈານ ສາທຸ. ຢ່າລືມເດີ ເຂົ້າມາແລ້ວ ຊ່ອຍກັນແຊໄປເປັນທຳມະທານ ແລະກະມີບັນຫາອີ່ຫຍັງຂໍ້ໃດທີ່ຄິດວ່າຈະເປັນປະໂຫຍດ ກໍສາມາດຄອມເມັນເຂົ້າມາຮ່ວມກັນສົນທະນາໄດ້. ສົມຈິດ ແກ້ວມະລີທອງ ສາທຸ ຂໍອະນຸໂມທະນາບຸນນຳ ສັນຍານຊັດເຈນດີພະອາຈານ ສາທຸ. ແກ້ວ ວົງມາ ວົງວິຈິດ ໂອ້ ແມ່ອອກແກ້ວ ມື້ນີ້ເຂົ້າມາເບິ່ງ ມາສົນທະນາທຳ ຍາຕິທຳ ບ້ານນາຄຳ ເມືອງໜອງບົກ ມະຫາອຸບາສິກາ ເມືອງໜອງບົກນີ້ເນາະ. ດີໃຈທີ່ຮຽນຮູ້ທຳທີ່ຖືກຕ້ອງ ສາທຸເດີ. ສອນ ອິນທາລາ ນ້ອມກາບພະອາຈານ ສາທຸ. ຮຸ່ງ ລໍຄຳໄຊ ນ້ອມນະມັດສະການພະອາຈານ ສາທຸເດີ. ທາມ ພົງວຽງຄຳ ຈະເລີນພອນ ອະນຸໂມທະນາບຸນນຳທຸກຄົນທຸກທ່ານ. ລໍຖ້າເວລາອີກໜ້ອຍໜຶ່ງເນາະ ຖ້າໃຫ້ຍາຕິທຳເຂົ້າມາອີກກ່ອນ ຈະໄດ້ຮ່ວມກັນສົນທະນາປາໄສທຳມະ. ຜູ້ໃດມີຄຳຖາມກໍສາມາດຄອມເມັນເຂົ້າມາ. ສີສະໝຸດ ແກ້ວອະລຸນໄຊ ນ້ອມກາບນະມັດສະການພະອາຈານຂ້ານ້ອຍ ອະນຸໂມທະນາບຸນ ສາທຸ. ສຳລີ ພົມມະໄກສອນ ແມ່ອອກສຳລີເນາະ ຍາຕິທຳທາງປາກກະດິງ. ຂໍຖາມພະອາຈານ ຖ້າຈິດເຮົາໃກ້ຕາຍ ຈະວາງຈິດແບບໃດ ເວທະນາແຮງກ້າຈະຜ່ານໄດ້ຈັ່ງໃດອາຈານຂ້ານ້ອຍ? ຖ້າຫາກວ່າຈິດເຮົາເວລາໃກ້ຕາຍ ເພິ່ນວ່າ ຈະວາງໃຈແນວໃດເດ້ ຈິດເວລາໃກ້ຕາຍນີ້? ເວລາຄົນເຮົາໃກ້ຈະຕາຍ ຈິດໃຈກໍຈະອ່ອນກຳລັງເນາະ ເພາະວ່າທີ່ຕັ້ງຂອງຈິດ ຄືຫະທະຍະວັດຖຸໃນເວລາໃກ້ຕາຍນີ້ນະ ກະຈະອ່ອນກຳລັງລົງຄືກັນ. ເພາະສະນັ້ນ ເວລາໃກ້ຕາຍມາ ຈິດໃຈຂອງເຮົາກໍຈະລວນເລ ຖ້າຫາກຜູ້ໃດບໍ່ໄດ້ຝຶກໃຈໄວ້ ແລະ ແຮ່ງມີເວທະນາບີບຄັ້ນຕື່ມ ກໍແຮ່ງຈະເປັນປັດໄຈໃຫ້ອະກຸສົນມັນຄອບງຳ ໂດຍສະເພາະໂທສະ ຄວາມບໍ່ພໍໃຈ. ເພາະສະນັ້ນ ຖ້າຫາກພວກເຮົາໄດ້ຝຶກຈິດຝຶກໃຈໄວ້ກ່ອນ ມັນກໍຈະເປັນການດີ. ຢ່າໄປເອົາແຄ່ຕອນໃກ້ຕາຍເດ້ເນາະ, ຢ່າໄປເອົາແຄ່ຕອນໃກ້ຕາຍ. ອາດຕະມາເຄີຍອຸປະມາເລື່ອງໜຶ່ງໃຫ້ກັບຍາດໂຍມໄດ້ຟັງຢູ່ຕະຫຼອດວ່າ ປຽບເໝືອນກັບພະລາຊາທີ່ຄອບຄອງເມືອງເມືອງໜຶ່ງ. ພະລາຊາຜູ້ຄອບຄອງເມືອງເມືອງນີ້ນີ້ນະ ປາກົດວ່າໄພ່ຟ້າລາຊະດອນຢູ່ເຢັນເປັນສຸກ, ບໍ່ມີຜູ້ຮ້າຍອ້າຍຂະໂມຍອີ່ຫຍັງເລີຍ. ພະລາຊາກໍເລີຍວາງໃຈ, ວາງໃຈວ່າ ເອົາລະ ໃນເມື່ອໂທດໄພອີ່ຫຍັງກໍບໍ່ມີ, ກໍບໍ່ຈຳເປັນຕ້ອງຝຶກທະຫານເພື່ອສູ້ຮົບກັບຜູ້ໃດຜູ້ໃດເລີຍ, ເພາະບໍ່ຈຳເປັນຕ້ອງມີທະຫານຕຳຫຼວດ, ບໍ່ຈຳເປັນຕ້ອງມີກົດໝາຍດ້ວຍຊ້ຳ, ເພາະວ່າບ້ານເມືອງນີ້ຮົ່ມເຢັນເປັນສຸກເຫຼືອເກີນ, ຄືຊິບໍ່ມີພິດບໍ່ມີໄພອີ່ຫຍັງ. ເມື່ອວາງໃຈແບບນັ້ນແລ້ວ ກໍເລີຍບໍ່ຍອມໃຫ້ຝຶກທະຫານເລີຍ. ທີນີ້ພໍເວລາຜ່ານໄປ ຜ່ານໄປ ພໍເວລາຜ່ານໄປ ພະລາຊາອີກເມືອງໜຶ່ງຮູ້ຂ່າວວ່າ ພະລາຊາເມືອງນີ້ນີ້ບໍ່ຍອມຝຶກຊ້ອມທະຫານເລີຍ, ກໍເລີຍຍົກກອງທັບມາ ຫວັງຈະຕໍ່ຕີເອົາ. ພໍພະລາຊາເມືອງທີ່ບໍ່ໄດ້ຝຶກທະຫານໄວ້ເລີຍ ໄດ້ຍິນຂ່າວວ່າ ພະລາຊາເມືອງອື່ນຍົກກອງທັບມາ ກໍຕຽມ ມາຕຽມທີ່ຈະຝຶກທະຫານໃນເວລານັ້ນເນາະ. ຖາມວ່າ ພະລາຊາຫາກໍຕຽມຈະຝຶກທະຫານໃນຂະນະທີ່ພະລາຊາເມືອງອື່ນຍົກກອງທັບມາປະຊິດພະນະຄອນແລ້ວເນີ້ຍ ຊິສູ້ເຂົາໄດ້ບໍ່ ເມື່ອຕົວເອງບໍ່ໄດ້ຝຶກບໍ່ໄດ້ຊ້ອມເລີຍນີ້ນະ? ກະແນ່ນອນ ກະສູ້ເຂົາບໍ່ໄດ້. ຊັ້ນໃດກະຊັ້ນນັ້ນ ເພິ່ນວ່າ ຫາກເຮົາຄິດຈະໄປສູ້ກັບຄວາມຕາຍແຕ່ເວລາຕອນໃກ້ຕາຍນີ້ນະ, ເຮົາກໍຈະບໍ່ຕ່າງຫຍັງກັບພະລາຊາທີ່ຄອບຄອງເມືອງຢູ່ເຢັນເປັນສຸກຢູ່ແລ້ວ ບໍ່ຄ່ອຍຝຶກທະຫານໄວ້ເພື່ອຕໍ່ສູ້ກັບຂ້າເສິກພາຍນອກ. ເຮົາກໍຈະບໍ່ຕ່າງຈາກພະລາຊາພະອົງນັ້ນ. ສະນັ້ນ ສິ່ງທີ່ເຮົາຄວນເຮັດກໍຄືເຮັດແຕ່ຕອນນີ້ແຫຼະ. ເຮັດແຕ່ຕອນນີ້ ເພາະເຮົາກໍບໍ່ຮູ້ດອກວ່າຄວາມຕາຍມັນຈະມາຫາເຮົາມື້ໃດ. ເຮົາກໍຄວນຈະຟ້າວຝຶກແຕ່ມື້ນີ້. ຝຶກແນວໃດລະ? ຄິດດີໆເນາະ, ຝຶກໃສ່ໃຈໃຫ້ດີໆ, ພິຈາລະນາກຳມະຖານດຸໆ, ພິຈາລະນາເຖິງຄວາມຕາຍດຸໆ, ພິຈາລະນາໃຫ້ເຫັນສິ່ງທັງຫຼາຍທັງປວງດ້ວຍຄວາມບໍ່ທ່ຽງ, ເປັນທຸກ, ເປັນອະນັດຕາດຸໆ. ເຮັດແຕ່ຕອນນີ້, ຢ່າສູ່ໄປເຮັດແຕ່ຕອນໃກ້ຕາຍ. ເພາະຖ້າຫາກວ່າໄປເຮັດຕອນໃກ້ຕາຍ ອາດຈະບໍ່ທັນກໍໄດ້. ຕອນນີ້ພວກເຮົາກໍເລີຍຕ້ອງຟ້າວພາກັນຝຶກ, ຝຶກຈະເລີນສະຕິປັດຖານ, ຝຶກຈະເລີນສະມາທິ, ຝຶກຈະເລີນປັນຍາຕັ້ງແຕ່ຕອນນີ້ໄປ. ຄັນເຮົາໄດ້ຝຶກ, ໄດ້ຝົນ, ໄດ້ຫຼໍ່, ໄດ້ຫຼອມສະຕິປັນຍາຂອງເຮົາໄປຕັ້ງແຕ່ປັດຈຸບັນນີ້ນະ, ເວລາໃກ້ຕາຍມາ ມັນສູ້ຂອງມັນໄດ້ເອງ ໂດຍອັດຕະໂນມັດຂອງມັນ. ເຮົາບໍ່ຕ້ອງໄປສູ້ໂດຍປະການທັງປວງດອກ, ມັນສູ້ຂອງມັນໄດ້ເອງ. ຍ້ອນຫຍັງ? ຍ້ອນເຮົາຝຶກມາດີແລ້ວເນາະ. ແຕ່ເຖິງຈັ່ງໃດກໍຕາມ, ຖ້າຫາກວ່າເວລາໃກ້ຕາຍມາເຖິງ, ບຸກຄົນບໍ່ໄດ້ໃສ່ໃຈ, ບໍ່ໄດ້ພິຈາລະນາກຳມະຖານໄວ້ຕັ້ງແຕ່ເນີ່ນໆ, ເຮັດຈັ່ງໃດກໍໄດ້ຕອນໃກ້ຕາຍນັ້ນ ໃຫ້ເຮົານຶກເຖິງຄວາມດີໄດ້. ພະຍາຍາມຄິດຮອດແຕ່ຄວາມດີ, ຄິດຮອດຕອນໃຫ້ເຮົາໄຫວ້ພະສາທະຍາຍທຳ, ຄິດຮອດຕອນເຮົາໃຫ້ທານ, ຄິດຮອດຕອນເຮົາຈະເລີນພາວະນາ, ຄິດຮອດຄູບາອາຈານ, ຄ ຄິດຮອດເຈດີ, ຄິດຮອດພະພຸດ ພະທຳ ພະສົງ. ໃຫ້ພະຍາຍາມເອົາຈິດຂອງຕົວເອງນີ້ໄປຜູກກັບກຸສົນເນາະ ຫຼືກັບບຸກຄົນທີ່ເຮັດໃຫ້ເຮົາເກີດກຸສົນ ຫຼືເລື່ອງລາວໃດເລື່ອງລາວໜຶ່ງທີ່ເປັນກຸສົນທີ່ຜ່ານມາໃຫ້ດີທີ່ສຸດເນາະ. ຈຳເປັນບໍ່ອາຈານ ເວລາໃກ້ຕາຍຕ້ອງຢູ່ກັບລົມຫາຍໃຈ? ຖ້າຫາກຢູ່ໄດ້ກໍດີເນາະ ແຕ່ສ່ວນຫຼາຍແລ້ວນີ້ ມັນຢູ່ບໍ່ໄດ້ ໃຈມັນຟຸ້ງຊ່ານ ກະສັບກະສ່າຍ ເຮົາກໍເລີຍຈຳເປັນຕ້ອງມີອຸບາຍຫຼາຍໆອັນ. ແຕ່ເຖິງຈັ່ງໃດກໍຕາມ ຄັນກຸສົນມັນເກີດຂຶ້ນ ແນ່ນອນລະ ຄັນກຸສົນເກີດຂຶ້ນ ມັນກໍຈະບໍ່ ກຸສົນເກີດຂຶ້ນ ມັນກໍຈະບໍ່ໄປອະບາຍແນ່ນອນເນາະ. ອັນນີ້ຕອບໃຫ້ແບບນີ້ເດີ. ເພັດ ເທບລາວັນ ນະມັດສະການພະອາຈານ ຂໍຖາມແດ່ ຖ້າເມຍໄປເຮັດບຸນທຳທານ ແຕ່ຜົວບໍ່ໄດ້ໄປນຳ ຈະໄດ້ບຸນນຳບໍ່? ເນື່ອງຈາກວ່າເປັນຄອບຄົວດຽວກັນ. ເພິ່ນບອກວ່າຫາກເມຍຂ້ານ້ອຍນີ້ນະໄປເຮັດບຸນເນາະ ເມຍຂ້ານ້ອຍໄປເຮັດບຸນ ແຕ່ຜົວບໍ່ໄດ້ໄປນຳ ຈະໄດ້ບຸນບໍ່? ເມື່ອເປັນຄອບຄົວດຽວກັນ. ບຸນນີ້ນະ ເຮົາບໍ່ສາມາດແບ່ງປັນກັນໄດ້, ຈະເປັນສາມີພັນລະຍາກໍຕາມ, ຈະເປັນລູກເຕົ້າກັບພໍ່ແມ່ກໍຕາມ, ຈະເປັນເພື່ອນມິດສະຫາຍກໍຕາມ, ເຮົາບໍ່ສາມາດແບ່ງປັນບຸນກັນໄດ້ເນາະ. ຜູ້ເຖົ້າບູຮານເພິ່ນເລີຍເວົ້າໄວ້ແບບນີ້ວ່າ ອັນວ່າບຸນ ບຸນນີ້ບໍ່ມີໃຜຊິປັນແຈກ, ບໍ່ຮອນແຫກເຄິ່ງໄດ້ຄືໄມ້ຜ່າກາງ. ຄືຈັ່ງຄົນເຮົາກິນເຂົ້າ ເຮົາກິນເຮົາກະອີ່ມ, ມັນບໍ່ໄປອີ່ມທ້ອງເຂົານັ້ນຜູ້ບໍ່ກິນໄດ້ແລ້ວ ເພິ່ນວ່ານະ. ອັນນີ້ມີຄວາມໝາຍວ່າຈັ່ງໃດ? ຄວາມໝາຍກໍຄືວ່າ ບຸກຄົນໃດເຮັດບຸນ, ບຸກຄົນໃດໃຫ້ທານ, ບຸກຄົນໃດຮັກສາສິນ, ບຸກຄົນໃດຈະເລີນພາວະນາ, ບຸກຄົນນັ້ນໄດ້ບຸນເອງ, ບໍ່ສາມາດເຮັດບຸນແທນກັນໄດ້. ແຕ່ວ່າຫາກຜູ້ໃດຜູ້ໜຶ່ງໄປເຮັດບຸນມາແລ້ວ, ເມື່ອເຮັດບຸນສຳເລັດແລ້ວ ແລ້ວກໍບອກກັບຜູ້ອື່ນວ່າ ຂ້ອຍແບ່ງບຸນໃຫ້ເຈົ້າເດີ, ອະນຸໂມທະນາບຸນນຳຂ້ອຍເດີ. ຜູ້ທີ່ຖືກບອກນັ້ນກໍສາທຸການນຳວ່າ ຂ້ອຍອະນຸໂມທະນາບຸນນຳເຈົ້າເດີ, ສາທຸການນຳເຈົ້າເດີ. ຜູ້ນັ້ນກໍໄດ້ບຸນນຳເນາະ, ຜູ້ນັ້ນກໍໄດ້ບຸນ. ເພາະສະນັ້ນເດີ ຫາກເຮົານີ້ຊື່ນຊົມຍິນດີນຳເມຍຂອງເຮົາທີ່ເຂົາໄປເຮັດບຸນ, ເຮົານັ້ນແຫຼະກະໄດ້ບຸນນຳຄືກັນເນາະ, ເຮົາກໍໄດ້ບຸນນຳຄືກັນ. ຂໍອະໄພເດີ ຫາກຄຳຖາມ ຫາກອ່ານບໍ່ເຫັນຄຳຖາມຂອງຜູ້ໃດຜູ້ໜຶ່ງ ເພາະວ່າມື້ນີ້ໂທລະສັບໜ້າຈະມີບັນຫາເນາະ, ບໍ່ເຫັນຂໍ້ຄວາມຂອງຍາດໂຍມທີ່ຖາມມາ. ກະຕອບໃຫ້ອີກໜ້ອຍໜຶ່ງເນາະ, ຕອບໃຫ້ອີກໜ້ອຍໜຶ່ງ. ເມື່ອກີ້ນີ້ເພິ່ນວ່າ ຫາກວ່າສາມີໃຫ້ເມຍໄປເຮັດ ບາດນີ້ ຫາກວ່າສາມີນັ້ນນະ ມີຄວາມປະສົງຢາກຈະຫາເງິນຫາຄຳມາເພື່ອໃຫ້ເມຍໄດ້ໄປເຮັດບຸນເຮັດກຸສົນ, ຖາມວ່າອັນນີ້ໄດ້ບຸນນຳບໍ່? ອັນນີ້ກໍໄດ້ບຸນນັ້ນແຫຼະ, ເພາະໃສ່ໃຈໄວ້ແຕ່ຕົ້ນໆແລ້ວວ່າ ຂ້ອຍຈະຫາເງິນຫາທອງມາແລ້ວມອບໃຫ້ພັນລະຍາຂອງຂ້ອຍໄປເຮັດບຸນນະ, ອັນນີ້ກໍໄດ້ບຸນເນາະ, ອັນນີ້ກໍໄດ້ບຸນເດີ, ໄດ້ບຸນນຳກັນ. ແຕ່ຖ້າຫາກວ່າຕົວເອງກໍບໍ່ສົນດອກ, ເມຍໄປໂລດ, ຂ້ອຍກໍບໍ່ຄ່ອຍໄດ້ສົນໃຈອີ່ຫຍັງ, ຢາກເຮັດຫຍັງກໍເຮັດໂລດ, ຂ້ອຍຊິໄດ້ບຸນນຳເອງດອກ, ອັນນີ້ມັນບໍ່ໄດ້. ນອກຈາກວ່າເຮົາຕັ້ງໃຈຢູ່ແລ້ວວ່າຈະຫາເງິນຫາທອງ, ຈະຫາເຂົ້ານ້ຳຊ້ຳປາມາໃຫ້ເມຍໄດ້ໄປໃຫ້ທານ, ອັນນີ້ເຮົາຈະໄດ້ບຸນນຳ. ຫຼືວ່າເຮົາບໍ່ໄດ້ຕັ້ງໃຈແບບນັ້ນໄວ້ກ່ອນ, ແຕ່ເມື່ອເມຍກຳລັງໄປເຮັດບຸນຢູ່, ເຮົາກໍຊື່ນຊົມຍິນດີນຳ, ເຮົາກໍໄດ້ບຸນນຳເນາະ. ວອນເຕີ ປະ ພະອາຈານ, ຂ້ານ້ອຍວ່າຢາກບວດ, ແຕ່ຂ້ານ້ອຍຍັງມີແຟນຢູ່. ຖ້າບວດແລ້ວຕ້ອງເລີຍບໍ່ຂ້ານ້ອຍ? ແມ່ນຫຍັງນໍ ຕ້ອງເລີຍບໍ່ນີ້ນະ? ອັນນີ້ບໍ່ເຂົ້າໃຈຄຳຖາມຂອງເພິ່ນເນາະ. ເພິ່ນຖາມວ່າຈັ່ງໃດ? ຂ້ານ້ອຍຢາກບວດ, ແຕ່ຂ້ານ້ອຍຍັງມີແຟນຢູ່. ຖ້າບວດແລ້ວຕ້ອງເລີຍບໍ່? ແມ່ນຫຍັງ ບວດແລ້ວຕ້ອງເລີຍບໍ່ນີ້ນະ? ຕ້ອງບວດເລີຍບໍ່ ຫຼືຕ້ອງອີ່ຫຍັງເນາະ? ຖ້າວ່າຕ້ອງບວດເລີຍບໍ່ ອັນນີ້ກໍແລ້ວແຕ່ເຈດຕະນາຂອງຜູ້ບວດເນາະ, ຢາກບວດສ່ຳໃດກໍບວດໄດ້. ນ້ອງໂມເມ ສາທຸ ນ້ອມນະມັດສະການພະອາຈານ, ຕິດຕາມພະອາຈານຕະຫຼອດເດີຂ້ານ້ອຍ, ສາທຸ. ນ້ອຍໄຊຍະລາດ ນ້ອມກາບນະມັດສະການພະອາຈານ, ອະນຸໂມທະນາບຸນ, ສາທຸເດີ. ສິງຫາ ຂໍໂອກາດຖາມອາຈານແດ່ຂະນ້ອຍ. ສົມມຸດມີໝໍມາຮັກສາເຮົາ ແລ້ວມີແມ່ອອກວ່າຊິຈ່າຍໃຫ້, ແຕ່ພໍເວລາຜ່ານໄປເຮົາຄິດໄດ້ລະ ຖາມແມ່ອອກຄືນ, ແມ່ອອກວ່າລືມໃຫ້, ຊິໃຫ້ຄືນຫຼັງກະບໍ່ຈື່, ເຮົາຊິມີອາບັດຢູ່ບໍ່ຂະນ້ອຍ? ຄຳຖາມນີ້ບໍ່ຊັດເຈນເນາະ. ຂະນ້ອຍອ່ານຄຳຖາມແລ້ວຮູ້ສຶກວ່າບໍ່ເຂົ້າໃຈຄຳຖາມ. ຊິລອງອ່ານຄືນໃໝ່ເດີ້, ຜູ້ໃດອ່ານໃຫ້ຟັງແລ້ວຜູ້ໃດເຂົ້າໃຈກະບອກມາເລີຍເດີ້. ຂະນ້ອຍຂໍໂອກາດຖາມອາຈານແດ່ຂະນ້ອຍ. ສົມມຸດມີໝໍມາຮັກສາເຮົາ ແລ້ວມີແມ່ອອກວ່າຊິຈ່າຍໃຫ້, ແຕ່ພໍເວລາຜ່ານໄປ ເຮົາຄິດໄດ້ລະ ຖາມແມ່ອອກຄືນ, ແມ່ອອກວ່າລືມໃຫ້, ຊິໃຫ້ຄືນຫຼັງກະບໍ່ຈື່, ເຮົາກະບໍ່ຈື່. ແມ່ນຫຍັງຊິໃຫ້ຄືນຫຼັງກະບໍ່ຈື່? ເຮົາຊິມີອາບັດຢູ່ບໍ່ຂະນ້ອຍ? ແມ່ນຫຍັງຊິໃຫ້ຄືນຫຼັງກະບໍ່ຈື່? ຂໍອະໄພ ອັນນີ້ຄຳຖາມນີ້ບໍ່ເຂົ້າໃຈວ່າຈຸດປະສົງຂອງຜູ້ຖາມນີ້ຢາກຮູ້ແບບໃດ, ແຕ່ຈະເວົ້າຄ່າວໆໄປກັນແລ້ວກັນວ່າ ຖ້າມີແມ່ອອກມາປະວາລະນາເຮົາວ່າ ອາຈານ ໃຫ້ໝໍຮັກສາໂລດເດີ້ ແລ້ວຂະນ້ອຍຊິຈ່າຍໃຫ້, ລາວບໍ່ທັນໄດ້ຈ່າຍ, ພໍຄິດໄດ້ວ່າ ແມ່ນີ້ເຄີຍປະວາລະນາໄວ້ວ່າຊິຈ່າຍຄ່າຢາໃຫ້, ກໍເລີຍໄປຖາມແມ່ອອກວ່າ ແມ່ອອກ ອາດຕະມາໃຫ້ໝໍມາຮັກສາແລ້ວໃດ໋, ແມ່ອອກຊິຈ່າຍຄ່າຢາໃຫ້ບໍ່ ຫຼືຈັ່ງໃດ? ຄັນເຮົາຖາມແບບນີ້ນີ້ນະ ຜິດບໍ່? ກໍບໍ່ຜິດເນາະ. ແຕ່ຄວາມຈິງແລ້ວພະນີ້ນະ ຫາກມີໂຍມມາປະວາລະນາກໍຕາມ, ເຮົາຄວນເວົ້າແຕ່ວ່າ ອາດຕະມາຢາກໄດ້ຢາ, ອາດຕະມາຢາກໃຫ້ໝໍມາຮັກສາ, ໃຫ້ເຮົາເວົ້າແບບນີ້. ຢ່າບອກເຂົາວ່າ ເຈົ້າໄປຈ່າຍຢາໃຫ້ຂ້ອຍເດີ້, ໄປຊື້ຢາໃຫ້ຂ້ອຍເດີ້, ແບບນີ້ບໍ່ຄວນ. ຄັນເວົ້າແບບນັ້ນນີ້ເປັນອາບັດ, ເປັນການຈັດແຈງເງິນຂອງຍາດໂຍມ. ສິ່ງທີ່ໄດ້ມາກະບໍ່ສາມາດບໍລິໂພກໄດ້, ເປັນອາບັດຄືເກົ່າ. ເພາະສະນັ້ນ ເຮົາເປັນພະເນາະ, ເຖິງໂຍມຈະປະວາລະນາໄວ້ກໍຈິງ, ແຕ່ເຮົາຄວນບອກແຕ່ດ້ວຍກັບປິຍະໂວຫານທີ່ສົມຄວນ. ອາດຕະມາຢາກໄດ້ຢາ, ອາດຕະມາຢາກໄປໂຮງໝໍ, ອາດຕະມາຢາກໃຫ້ໝໍມາຮັກສານະ. ຢ່າບອກວ່າໄປຊື້ຢາໃຫ້ອາດຕະມາແດ່, ໄປຈ່າຍຄ່າຢາໃຫ້ອາດຕະມາແດ່. ຄັນເວົ້າແບບນັ້ນບໍ່ໄດ້ເນາະ, ມີໂທດຢູ່, ມີໂທດໃນການອອກປາກຂໍເນາະ. ອັນນີ້ຕອບໃຫ້ແບບນີ້ເດີ້. ກໍຫຍ້າຄາ. ກາບນະມັດສະການພະອາຈານ, ຢູ່ບ້ານຂ້ານ້ອຍມີລູກພໍ່ຕູ້ໜຶ່ງ ຝັນເຫັນຄົນໃສ່ຊຸດແດງ ຜ້າຄຽນຫົວ ຈັບພໍ່ລາວ, ພໍແຕ່ລົງວິດເຮືອນ ຕົກໃຈຮູ້ເມື່ອພໍດີ ພໍ່ລາວຕາຍ. ມັນມີແບບນັ້ນແທ້ບໍ່ພະອາຈານ? ສາທຸ ສາທຸ. ເອົ້າ ຕົວເອງເປັນຜູ້ມາເລົ່າໃຫ້ຟັງ, ຖາມວ່າມີແບບນັ້ນແທ້ບໍ່? ກໍຕ້ອງຖາມຜູ້ຖາມເດ້ນີ້ວ່າ ມັນມີແບບນັ້ນແທ້ບໍ່ ໄອ້ເລື່ອງເລົ່ານີ້ນະ. ແຕ່ຖ້າຫາກມີຄຳຖາມແບບອື່ນເນາະວ່າ ຖ້າຫາກຝັນແບບນັ້ນແລ້ວ ຈະເຫັນຄົນຕາຍ, ຈະມີຄົນຕາຍ ມີຈິງໄດ້ບໍ່? ກໍຕອບວ່າເປັນໄປໄດ້ແດ່ບາງຄັ້ງບາງຄາວເນາະ, ເພາະເຫດຂອງຄວາມຝັນມີຫຼາຍຢ່າງເດ້. ອາດຕະມາເຄີຍເວົ້າໃຫ້ຍາດໂຍມຟັງເລື້ອຍໆ. ເຫດຂອງຄວາມຝັນນີ້ນະ ມີຢູ່ສີ່ປະການ: ເທບນິມິດ, ຈິດສັງຫອນ, ໃຈອາວອນ, ທາດກຳເລີບ. ເທບນິມິດນີ້ຄືເທວະດາມາດົນໃຈ, ຢາກໃຫ້ເຮົາຮູ້ເຫດ ຮູ້ເລື່ອງ ຮູ້ລາວຢ່າງໃດຢ່າງໜຶ່ງເນາະ. ອັນນີ້ເອີ້ນວ່າເທບນິມິດ. ຈິດສັງຫອນ, ຈິດສັງຫອນຄືຫຍັງ? ຈິດສັງຫອນ ເລື່ອງລາວຄ້າຍໆແບບນີ້ ຫຼືເລື່ອງລາວໃດເລື່ອງລາວໜຶ່ງຈະເກີດຂຶ້ນໃນອະນາຄົດ ແລະມີການຝັນກ່ອນ, ເອີ້ນວ່າຈິດສັງຫອນ ຫຼືປຸບພະນິມິດ. ໃຈອາວອນ, ໃຈອາວອນກໍຄືເຮົາເຄີຍເຫັນ ເຄີຍຟັງ ເຄີຍໄດ້ຍິນເລື່ອງລາວແບບນີ້ແບບນັ້ນ ແລ້ວມັນກໍເກັບມາຄິດ, ອັນນີ້ໃຈອາວອນ. ທາດກຳເລີບ, ອັນນີ້ທາດໃນຮ່າງກາຍຂອງເຮົາປັ່ນປ່ວນ, ທາດດິນປັ່ນປ່ວນ, ທາດນ້ຳ, ທາດລົມ, ທາດໄຟປັ່ນປ່ວນນີ້ແຫຼະ, ມັນກໍຝັນນະ. ຄວາມຝັນທັງສີ່ຢ່າງນີ້ນະ, ຄວາມຝັນສອງຢ່າງຫຼັງ ໃຈອາວອນ ທາດກຳເລີບນີ້ບໍ່ເປັນຈິງ. ປຸບພະນິມິດເປັນຈິງ, ມີເລື່ອງລາວໃດເລື່ອງລາວໜຶ່ງຈະເປັນຈິງເກີດຂຶ້ນ. ເທບນິມິດເດລະ, ເທບນິມິດນີ້ບາງເທື່ອເປັນຈິງ ບາງເທື່ອບໍ່ເປັນຈິງເນາະ. ເພາະສະນັ້ນເນາະ ໄອ້ຄວາມຝັນນີ້ນະ ມັນກໍຄືຄວາມຝັນນັ້ນແຫຼະ, ມັນບໍ່ແມ່ນເລື່ອງຈິງ, ແ ຕ່ວ່າມີເລື່ອງລາວແບບໃດແບບໜຶ່ງທີ່ຄ້າຍໆກັນນີ້ ຫຼື ທຽບຄຽງກັນໄດ້ນີ້ ຈະເກີດຂຶ້ນໃນອະນາຄົດ ແລ້ວເຮົາຝັນເຖິງນີ້ ເປັນໄປໄດ້ບໍ່? ກໍຕອບວ່າເປັນໄປໄດ້ແດ່ໃນການບາງຄັ້ງບາງຄາວເນາະ ເປັນໄປໄດ້ແດ່. ປັດຈຸບັນຄືຄວາມຈິງ. ພະອາຈານ ຂ້ານ້ອຍຂໍວິທີລະຄວາມໂກດແດ່ຂ້ານ້ອຍ. ວິທີລະຄວາມໂກດ ວິທີລະຄວາມໂກດ ພະພຸດທະເຈົ້າສະແດງໄວ້ຫຼາຍຢ່າງເນາະ ຫຼາຍຢ່າງ. ໃນພະສູດສູດໜຶ່ງ ໃນຄຳພີອັງຄຸດຕະລະນິກາຍ ປັນຈະກະນິບາດ ພະສຳມາສຳພຸດທະເຈົ້າຕັດອຸບາຍໃນການລະຄວາມໂກດໄວ້ຢູ່ຫ້າປະການ. ຫ້າປະການມີຫຍັງແດ່? ພະອົງບອກວ່າ ພິກຂຸທັງຫຼາຍ ອາຄາຕະວິນິຍະ ຄືອຸບາຍໃນການຖອນຄວາມໂກດ ຄວາມອາຄາດ ຫ້າປະການນີ້. ຫ້າປະການມີຫຍັງແດ່? ໜຶ່ງ ຄວາມໂກດອາໄສບຸກຄົນໃດເກີດຂຶ້ນ ໃຫ້ຈະເລີນເມດຕາໃນບຸກຄົນນັ້ນ ໃຫ້ເຮົາປາດຖະໜາດີ ຫວັງໃຫ້ເຂົາມີຄວາມສຸກ ເອີ້ນວ່າຈະເລີນເມດຕາ. ສອງ ຄວາມໂກດອາໄສບຸກຄົນໃດເກີດຂຶ້ນ ໃຫ້ເຮົາຈະເລີນກະລຸນາໃນບຸກຄົນນັ້ນ ໃຫ້ພິຈາລະນາໃຫ້ເຫັນວ່າເຂົາກຳລັງເປັນທຸກຢູ່ ເຂົາກຳລັງໄດ້ຮັບຄວາມທຸກຢູ່ ປາດຖະໜາໃຫ້ເຂົາຈົ່ງພົ້ນຈາກທຸກນັ້ນ ນີ້ເອີ້ນວ່າກະລຸນາ ຄວາມໂກດຈະຫາຍໄປ. ສາມ ຈະເລີນອຸເບກຂາ ໃຫ້ໃສ່ໃຈເປັນກາງໆເນາະ. ຄວາມໂກດອາໄສບຸກຄົນໃດເກີດຂຶ້ນ ໃຫ້ຈະເລີນອຸເບກຂາໃນບຸກຄົນນັ້ນ ກໍໝາຍເຖິງວ່າໃຫ້ໃສ່ໃຈເປັນກາງ ບໍ່ນ້ອມໄປໃນຄວາມຮັກ ບໍ່ນ້ອມໄປໃນຄວາມຊັງ ເປັນກາງໆ ບໍ່ເອົາເຂົາມາເປັນຄົນຮັກ ບໍ່ເອົາເຂົາມາເປັນຄົນຊັງນັ້ນເອງ. ສີ່ ຄວາມໂກດອາໄສບຸກຄົນໃດເກີດຂຶ້ນ ບໍ່ຄວນໃສ່ໃຈໃນບຸກຄົນນັ້ນ. ຫາກວ່າເຮົານຶກເຖິງເຂົາແລ້ວ ເຮົາໂກດ ເຮົາກໍບໍ່ຕ້ອງນຶກເຖິງເຂົາ ມັນກໍຈະຫາຍໂກດ. ຫ້າ ຫາກຄວາມໂກດອາໄສບຸກຄົນໃດເກີດຂຶ້ນ ໃຫ້ພິຈາລະນາວ່າ ເຮົາກໍຕາມ ເຂົາກໍຕາມ ມີກຳເປັນຂອງຂອງຕົນ ມີກຳເປັນຜູ້ໃຫ້ຜົນ ເປັນແດນເກີດ ເປັນເຜົ່າພັນ ເປັນທີ່ເພິ່ງອາໄສ. ເຮົາກໍຕາມ ເຂົາກໍຕາມ ຈະເຮັດກຳອັນໃດໄວ້ ບຸກຄົນນັ້ນໆ ເຮັດກຳດີກໍຕາມ ຊົ່ວກໍຕາມ ຈະຕ້ອງໄດ້ສະເຫວີຍວິບາກຜົນຂອງມັນເອງ. ຄັນເຮົາໂກດເຂົາ ເຮົາກໍຕ້ອງສະເຫວີຍຜົນຂອງຄວາມທຸກຂອງເຮົາ. ເຊັ່ນດຽວກັນ ຄັນເຂົາໂກດເຮົາ ເຂົາເຮັດບໍ່ດີຕໍ່ເຮົາ ຫຼື ຕໍ່ໃຜກໍຕາມ ເຂົາກໍຕ້ອງຮັບວິບາກຜົນທີ່ເປັນທຸກຂອງເຂົາ ບໍ່ກ່ຽວກັບເຮົາເລີຍເນາະ ແບບນີ້. ອັນນີ້ເອີ້ນວ່າອຸບາຍໃນການລະຄວາມໂກດ. ແຕ່ວ່າຄວາມໂກດເກີດຂຶ້ນແລ້ວ ຈະໄປລະມັນໃນຄັ້ງນັ້ນໆໄດ້ນີ້ ໂອ້ຍ ຍາກຫຼາຍເນາະ ຍາກຫຼາຍເດ້. ຕ້ອງຈະເລີນເມດຕາໄວ້ເນີນໆນີ້ແຫຼະ ຈະເລີນເມດຕາກະລຸນາໄວ້ເນີນໆ. ເຫັນຜູ້ໃດກໍປາດຖະໜາດີໃຫ້ ເຫັນຜູ້ໃດກໍປາດຖະໜາດີໃຫ້ຢູ່ນີ້ແຫຼະ ມັນຈັ່ງຄ່ອຍຊິບໍ່ໂກດງ່າຍເນາະ. ຄັນໂກດແລ້ວຈັ່ງຊິມາລະນີ້ ຍາກໜ້ອຍໜຶ່ງຢູ່ເດ້ ຍາກໜ້ອຍໜຶ່ງຢູ່. ໃຫ້ຈະເລີນເມດຕາໄວ້ແຕ່ເນີນໆເດີ ຈະເລີນເມດຕາໄວ້ແຕ່ເນີນໆ. ແຕ່ວ່າຖ້າຫາກຄວາມໂກດເກີດຂຶ້ນໃນຂະນະນັ້ນໆ ພວກເຮົາກໍໃຫ້ຟ້າວເນາະ ໃຫ້ຟ້າວປ່ຽນອາລົມ. ໂອ້ ຂໍອະໄພເດີຍາດໂຍມເດີ ເວລາຄອມເມັນຂອງຍາດໂຍມຂຶ້ນມາ ມັນກໍໄຫຼໄປເລີຍ ອ່ານບໍ່ທັນບາງເທື່ອ ອ່ານຄຳຖາມບໍ່ທັນ ກໍຕ້ອງຂໍອະໄພນຳ. ຄຳຖາມຂອງແມ່ສະຫຼາດກໍຜ່ານໄປແລ້ວ ອ່ານບໍ່ທັນ. ແດງຄຳມີໄຊ ນ້ອມກາບພະອາຈານ ຂ້ານ້ອຍຂໍຖາມແດ່ ຂ້ານ້ອຍນຶກເຖິງພະສຳມາສຳພຸດທະເຈົ້າ ຍາມໃດນ້ຳຕາໄຫຼເໝືອນຄິດຮອດພໍ່ແມ່ທີ່ເສຍໄປແລ້ວ ມັນເປັນບຸນບໍ່ຂ້ານ້ອຍ? ສະພາບບຸນສະພາບບາບນີ້ນະ ສະພາບບຸນສະພາບບາບເນາະ ເຮົາກໍສາມາດສັງເກດໄດ້ ອັນໃດເປັນບຸນ ອັນໃດເປັນບາບຫັ້ນນະ. ຖ້າຫາກວ່າມັນບໍ່ພໍໃຈ ບາບແນ່ນອນ ອັນນັ້ນເປັນໂທສະ ຄັນຫາກບໍ່ພໍໃຈເນາະ ຫາກບໍ່ພໍໃຈນີ້ເປັນບາບແນ່ນອນ. ເດີ ຍາດໂຍມເດີ. ຄັນບໍ່ພໍໃຈນີ້ເອີ້ນວ່າເປັນບາບ. ແຕ່ຖ້າຫາກວ່າເຮົານັ້ນນະ ມີຄວາມຮັກແພງໃນພະພຸດທະເຈົ້າເປັນຕົ້ນເນາະ ມັນກະເປັນຄວາມປຶ້ມປີຕິຍິນດີ ມັນກະບໍ່ໄດ້ມີໂທດ ມັນກະບໍ່ໄດ້ມີໂທດ. ນີ້ກະປະມານນີ້ເນາະ. ອ່ານບໍ່ທັນຊ້ຳເນາະ ຄອມເມັນ. ອອນໄຊ ໄທແຖງ ບໍລິການເຄາະຈອດພົ່ນສີລົດ ສ້ອມແປງລົດໃຫຍ່ທຸກຊະນິດ. ນ້ອມພະອາຈານ ຂ້ານ້ອຍບໍ່ທັນເຂົ້າໃຈວ່າຮູ້ແຈ້ງໃນປະຕິດຈະສະມຸບບາດເປັນແນວໃດ? ຮູ້ແຈ້ງໃນປະຕິດຈະສະມຸບບາດ. ປະຕິດຈະສະມຸບບາດມີອົງ 12 ແມ່ນບໍ່? ປະຕິດຈະສະມຸບບາດມີອົງ 12. ອົງ 12 ຄືຫຍັງແດ່? ອະວິດຊາ, ສັງຂານ, ວິນຍານ, ນາມຮູບ, ສະລາຍະຕະນະ, ຜັດສະ, ເວທະນາ, ຕັນຫາ, ອຸປາທານ, ພົບ, ຊາດນະ, ຊະລາ, ມະລະນະ. ນີ້ເອີ້ນວ່າອົງຂອງປະຕິດຈະສະມຸບບາດ. ຄຳວ່າຮູ້ແຈ້ງໃນປະຕິດຈະສະມຸບບາດກໍຄື ເຂົ້າໃຈວົງຈອນຂອງປະຕິດຈະສະມຸບບາດ, ບໍ່ເຫັນວ່າເປັນໂຕເປັນຕົນ, ບໍ່ເຫັນວ່າເປັນເຮົາເປັນຂອງເຮົາ. ນັ້ນເອີ້ນວ່າຮູ້ແຈ້ງປະຕິດຈະສະມຸບບາດ, ເອີ້ນວ່າຮູ້ແຈ້ງປະຕິດຈະສະມຸບບາດເນາະ. ແຕ່ວ່າຜູ້ທີ່ຮູ້ແຈ້ງປະຕິດຈະສະມຸບບາດແທ້ໆ ກໍຄືພະອະລິຍະເຈົ້າ. ຄືພວກເຮົານີ້ນະ ເປັນພຽງຜູ້ຮູ້ຕາມ, ເປັນຜູ້ຮູ້ຕາມທີ່ເພິ່ນສະແດງໄວ້. ແຕ່ຜູ້ຮູ້ແຈ້ງປະຕິດຈະສະມຸບບາດແທ້ໆ ຄືພະໂສດາບັນເປັນຕົ້ນ ຈັ່ງຄ່ອຍສາມາດຮູ້ແຈ້ງໃນປະຕິດຈະສະມຸບບາດ. ເພາະວ່າປະຕິດຈະສະມຸບບາດນີ້ນະ ເວົ້າເລື່ອງຂອງເຫດ ແລະ ຜົນທີ່ອາໄສກັນ ແລະ ກັນເກີດຂຶ້ນ, ບໍ່ແມ່ນເກີດຂຶ້ນລອຍໆ. ສະນັ້ນ ຜູ້ໃດກໍຕາມ ບັນລຸອະລິຍະຄຸນເປັນພະອະລິຍະເຈົ້າແລ້ວ ຜູ້ນັ້ນຈະເຫັນແຈ້ງປະຕິດຈະສະມຸບບາດຕາມຄວາມເປັນຈິງໄດ້. ສ່ຳພວກເຮົານີ້ກະເອີ້ນວ່າຮູ້ຕາມຊື່ໆເນາະ. ຕາທຶມບາດນີ້ ຕາທຶມເນາະ. ຂ້ານ້ອຍຂໍຖາມແດ່ ພະບໍ່ຈັບເງິນ ແຕ່ພະເຊັນຮັບເງິນ ຜິດວິໄນບໍ່ຂ້ານ້ອຍ? ໂອ້ຍ ພະບໍ່ຈັບເງິນ ແຕ່ເຊັນຮັບເງິນ ຈະຜິດວິໄນບໍ່? ໄອ້ອາບັດມີຫຼາຍແບບເດ້. ອາບັດຂອງພະນີ້ ຈັບເງິນເປັນອາບັດໜຶ່ງ, ຮັບເງິນເປັນອາບັດໜຶ່ງ. ຈັບເງິນໝາຍເຖິງເອົາເງິນ ເອົາມືນີ້ໄປຈັບເງິນ. ຈັບເງິນກໍຕາມ, ຈັບທອງກໍຕາມ, ຈັບລັດຕະນະແກ້ວແຫວນ ເພັດນິນຈິນດາເປັນຕົ້ນກໍຕາມ ເປັນອາບັດທຸກກົດເນາະ. ແຕ່ຫາກຮັບເງິນນີ້ເປັນອາບັດນິດສັກກິຍະປາຈິດຕີ. ຄຳວ່າຮັບເງິນນີ້ບໍ່ຈຳເປັນຕ້ອງຈັບ. ໜຶ່ງ ຮັບເອງ, ເຂົາເອົາມາຖວາຍຕົນເອງ ແລະ ບໍ່ປະຕິເສດ ເອີ້ນວ່າຮັບເອງ. ສອງ ໃຫ້ຄົນອື່ນຮັບໃຫ້, ໃຫ້ຄົນອື່ນຮັບໃຫ້ ກໍຄືໃຫ້ບຸກຄົນນີ້ບຸກຄົນນັ້ນຮັບໄວ້ໃຫ້. ສາມ ຍິນດີເງິນທອງທີ່ເຂົາເກັບໄວ້ໃຫ້. ເຂົາມາບອກວ່າຊິເອົາເງິນໄວ້ນຳຜູ້ນີ້, ຊິເອົາເງິນໄວ້ນຳຜູ້ນັ້ນ, ຊິໂອນເງິນເຂົ້າທະນາຄານໃຫ້ເດີ. ກໍເອີ້ນວ່າຍິນດີເງິນທອງທີ່ເຂົາເກັບໄວ້ໃຫ້. ສາມອາການນີ້ແຫຼະເອີ້ນວ່າຮັບເງິນ. ສະນັ້ນເນາະ ເຖິງບໍ່ຈັບກໍເປັນຮັບໄດ້. ຮັບເງິນນີ້ກໍຜິດແນ່ ຜິດແນ່ນອນນະ. ຫວັງວ່າໜ້າຈະພໍເຂົ້າໃຈເນາະ. ມີຄຳຖາມຂອງທ້າວນາຄັນອາສາ. ເພິ່ນບອກວ່າ ພະອາຈານອະທິບາຍປະຕິດຈະສະມຸບບາດສາຍເກີດໃຫ້ຟັງແດ່ຂ້ານ້ອຍ ສາທຸ. ຄັນອະທິບາຍປະຕິດຈະສະມຸບບາດນີ້ ພໍດີໝົດເວລາພໍດີເດ້ນີ້. ໝົດເວລາກັນຍັງຊິບໍ່ພໍຢູ່. ຊິຟັງກັນຢູ່ບໍ່ລະ? ຫຶ? ຄັນຊິຟັງ ຊິອະທິບາຍສູ່ຟັງ. ແ ຕ່ວ່າອາດຈະໄດ້ຄຳຖາມດຽວນີ້ມື້ນີ້ ກໍລໍເບິ່ງເນາະ ລອງເບິ່ງ. ປະຕິດຈະສະມຸບປາທະນີ້ ປະຕິດຈະແປວ່າອາໄສ ອາໄສ ເຄື່ອງອາໄສ. ອຸປາທະແປວ່າເກີດຂຶ້ນເນາະ ເອົາສັງຕົວນັ້ນມາກາຍເປັນປະຕິດຈະສະມຸບປາທະ ແປວ່າທຳທີ່ອາໄສພ້ອມ ເກີດຂຶ້ນພ້ອມ ໝາຍຄວາມວ່າທຳທີ່ອາໄສກັນແລະກັນເກີດຂຶ້ນ. ເມື່ອກີ້ໄດ້ເວົ້າໃຫ້ຟັງແລ້ວວ່າ ປະຕິດຈະສະມຸບປາດມີອົງປະກອບຢູ່ 12 ອະວິດຊາເປັນປັດໄຈຈຶ່ງມີສັງຂານ, ສັງຂານເປັນປັດໄຈຈຶ່ງມີວິນຍານ, ວິນຍານເປັນປັດໄຈຈຶ່ງມີນາມຮູບ, ນາມຮູບເປັນປັດໄຈຈຶ່ງມີສະລາຍະຕະນະ, ສະລາຍະຕະນະເປັນປັດໄຈຈຶ່ງມີຜັດສະ, ຜັດສະເປັນປັດໄຈຈຶ່ງມີເວທະນາ, ເວທະນາເປັນປັດໄຈຈຶ່ງມີຕັນຫາ, ຕັນຫາເປັນປັດໄຈຈຶ່ງມີອຸປາທານ, ອຸປາທານເປັນປັດໄຈຈຶ່ງມີພົບ, ພົບເປັນປັດໄຈຈຶ່ງມີຊາດ, ຊາດເປັນປັດໄຈຈຶ່ງມີຊະລາມະລະນະ ໂສກະປະລິເທວະທຸກໂທມະນັດອຸປາຍາດເກີດຂຶ້ນເນາະ. ນີ້ເອີ້ນວ່າປະຕິດຈະສະມຸບປາດສາຍເກີດ, ເຮົາມັກເອີ້ນວ່າສາຍເກີດ ສາຍດັບ ອີ່ຫຍັງກໍຕາມແຕ່ແຫຼະນະ. ທີນີ້ ອະວິດຊາຄືຫຍັງບາດນີ້? ອະວິດຊາ ອະວິດຊານີ້ຄວາມບໍ່ຮູ້. ບໍ່ຮູ້ຫຍັງລະ? ບໍ່ຮູ້ໃນອະລິຍະສັດສີ່ຕາມຄວາມເປັນຈິງ. ບໍ່ຮູ້ວ່າອັນໃດຄືທຸກ, ອັນໃດຄືເຫດເກີດທຸກ, ອັນໃດຄືເຫດດັບທຸກ, ອັນໃດເປັນທາງໄປສູ່ຄວາມດັບທຸກ, ຫຼືບໍ່ຮູ້ຂັນອະດີດ, ຂັນອະນາຄົດ, ຂັນປັດຈຸບັນ, ບໍ່ຮູ້ປະຕິດຈະສະມຸບປາດຕາມຄວາມເປັນຈິງ. ນີ້ເອີ້ນວ່າອະວິດຊານະ. ອະວິດຊານີ້ນະ ໄດ້ແກ່ໂຕໂມຫະ ຄວາມລຸ່ມຫຼົງນັ້ນເອງ. ເມື່ອອະວິດຊາເກີດຂຶ້ນແລ້ວ ກໍເປັນປັດໄຈໃຫ້ຄົນນີ້ເຮັດທັງຄວາມດີທັງຄວາມຊົ່ວ. ອະວິດຊາມັນປິດບັງໄວ້ແລ້ວ, ຄົນເຮົາກໍເຮັດຄວາມດີແດ່ ເຮັດຄວາມຊົ່ວແດ່. ເຮັດຄວາມດີດ້ວຍກາຍກໍເອີ້ນວ່າກາຍສັງຂານ, ເຮັດຄວາມຊົ່ວດ້ວຍກາຍກໍເອີ້ນວ່າກາຍສັງຂານ. ເຮັດຄວາມດີຄວາມຊົ່ວທາງວາຈາກໍເອີ້ນວ່າວະຈີສັງຂານ. ເຮັດຄວາມດີຄວາມຊົ່ວທາງໃຈ ຄືຄິດດີຄິດຊົ່ວທາງໃຈ ກໍເອີ້ນວ່າມະໂນສັງຂານ ຫຼື ຈິດຕະສັງຂານເນາະ. ສັງຂານຈຶ່ງໝາຍເຖິງຄວາມດີຄວາມຊົ່ວ ບຸນບາບນັ້ນເອງ. ເມື່ອມີສັງຂານແບບນີ້ແລ້ວ ມັນກໍສົ່ງຜົນເປັນວິນຍານທາງຕາແດ່ ເອີ້ນວ່າຈັກຂຸວິນຍານ, ທາງຫູແດ່ ເອີ້ນວ່າໂສຕະວິນຍານ, ທາງດັງເອີ້ນວ່າຄານະວິນຍານ, ທາງລີ້ນເອີ້ນວ່າຊິວຫາວິນຍານ, ທາງກາຍເອີ້ນວ່າກາຍະວິນຍານ, ທາງໃຈເອີ້ນວ່າມະໂນວິນຍານ. ເມື່ອເຈົ້າເຮັດທັງຄວາມດີ ເຮັດທັງຄວາມຊົ່ວ ມັນກໍເປັນປັດໄຈໃຫ້ເຫັນສິ່ງທີ່ດີໆແດ່ ເຫັນສິ່ງທີ່ບໍ່ດີແດ່, ໄດ້ຟັງສຽງທີ່ດີແດ່ ຟັງສຽງທີ່ບໍ່ດີແດ່, ໄດ້ດົມກິ່ນທີ່ດີແດ່ບໍ່ດີແດ່, ໄດ້ຊິມລົດຊາດທີ່ດີແດ່ບໍ່ດີແດ່, ໄດ້ສຳຜັດຖືກຕ້ອງທາງກາຍດີແດ່ບໍ່ດີແດ່, ໄດ້ຮັບຄວາມສຸກທາງໃຈ ຄວາມທຸກທາງໃຈທີ່ດີແດ່ບໍ່ດີແດ່ເນາະ. ເພາະສະນັ້ນ ເພິ່ນເລີຍບອກວ່າ ສັງຂານເປັນປັດໄຈຈຶ່ງມີວິນຍານ ກໍໝາຍເຖິງວ່າບຸນບາບເປັນປັດໄຈໃຫ້ໄດ້ມາສະເຫວີຍສຸກ ສະເຫວີຍທຸກ. ສັງຂານອັນເປັນບາບສົ່ງຜົນກໍເປັນເຫດໃຫ້ຈັກຂຸວິນຍານມາສະເຫວີຍທຸກ, ໂສຕະວິນຍານມາສະເຫວີຍທຸກ, ຄານະວິນຍານ, ຊິວຫາວິນຍານ, ກາຍະວິນຍານມາສະເຫວີຍຄວາມທຸກອັນເປັນຜົນຂອງບາບ. ຄັນສັງຂານຝ່າຍບຸນສົ່ງຜົນ ກໍເປັນປັດໄຈໃຫ້ຈັກຂຸວິນຍານມາສະເຫວີຍຮູບດີໆ, ໂສຕະວິນຍານມາສະເຫວີຍສຽງດີໆ, ຄານະວິນຍານມາສະເຫວີຍກິ່ນດີໆ ເປັນຕົ້ນແບບນີ້. ນີ້ເອີ້ນວ່າວິນຍານ. ພະພຸດທະເຈົ້າເລີຍບອກວ່າວິນຍານເປັນຈັ່ງໃດ? ຄືຈັກຂຸວິນຍານ, ໂສຕະວິນຍານ, ຄານະວິນຍານ, ຊິວຫາວິນຍານ, ກາຍະວິນຍານ ແລະ ມະໂນວິນຍານ. ເມື່ອວິນຍານເປັນປັດໄຈຈຶ່ງມີນາມຮູບ ບາດນີ້ ໄອ້ວິນຍານນີ້ນະ ເວລາມັນເກີດຂຶ້ນ ມັນບໍ່ເກີດຂຶ້ນຜູ້ດຽວມັນ, ມັນຈະມີເວທະນາ, ສັນຍາ ແລະ ສັງຂານເກີດຮ່ວມສະເໝີ ແລະ ມັນຈະຕັ້ງອາໄສຮູບຢູ່ສະເໝີ. ເອົາ ຢ່າງເຊັ່ນ ຈັກຂຸວິນຍານ ເວລາເກີດຂຶ້ນມາ ມັນມາເຫັນຮູບ, ມັນຕ້ອງຈື່ຮູບນຳ ເອີ້ນວ່າສັນຍາ, ມັນຕ້ອງໄປສະເຫວີຍອາລົມນຳ ເອີ້ນວ່າເວທະນາ, ມັນຕ້ອງໄປກະທົບອາລົມນຳ ເອີ້ນວ່າສັງຂານ. ສະແດງວ່າວິນຍານມາພ້ອມເວທະນາ, ສັນຍາ ແລະ ສັງຂານນຳ. ແລະ ມັນຕັ້ງອາໄສໃສເກີດຂຶ້ນລະເຫັນຮູບ ຕັ້ງອາໄສຈັກຂຸປະສາດ, ຈັກຂຸປະສາດເປັນຮູບ, ວິນຍານ, ເວທະນາ, ສັນຍາ ແລະ ສັງຂານມາອາໄສຮູບ, ກໍເລີຍເອີ້ນວ່າຂັນຫ້າ. ຮູບ, ເວທະນາ, ສັນຍາ, ສັງຂານ, ວິນຍານ ເກີດຂຶ້ນໃນຂະນະເຫັນຮູບ. ໃນຂະນະຟັງສຽງຄືກັນ, ວິນຍານມາຟັງສຽງ, ເວທະນາມາສະເຫວີຍອາລົມ, ສັນຍາມາຈື່ອາລົມ, ສັງຂານມາກະທົບອາລົມ, ມາປຸງແຕ່ງອາລົມ. ຮູບກໍເປັນທີ່ຕັ້ງ, ໂສຕະປະສາດກໍເປັນທີ່ຕັ້ງຂອງໂສຕະວິນຍານ. ໄດ້ຍິນສຽງຕອນໃດ, ຂັນຫ້າເກີດຂຶ້ນຕອນນັ້ນ. ເຊັ່ນດຽວກັນ, ວິນຍານມາອາໄສດັງ, ດົມກິ່ນ, ດັງເປັນຫຍັງ? ດັງເປັນຮູບ. ຈື່ຮູບບໍ່? ຈື່ສຽງ, ຈື່ກິ່ນບໍ່? ຈື່ກິ່ນເປັນສັນຍາເນາະ. ສະເຫວີຍອາລົມບໍ່? ສະເຫວີຍໂດຍຄວາມເປັນກາງໆ ເອີ້ນວ່າເວທະນາ. ໄປກະທົບອາລົມ, ໄປປຸງແຕ່ງອາລົມບໍ່? ໄປກະທົບອາລົມ ເອີ້ນວ່າສັງຂານ. ຂັນຫ້າເກີດຂຶ້ນທຸກໆຂະນະເລີຍທີ່ເຮົາເຫັນ. ເມື່ອຂັນຫ້າເກີດຂຶ້ນ, ຮູບ, ເວທະນາ, ສັນຍາ, ສັງຂານ, ວິນຍານເກີດຂຶ້ນໃນຂະນະທີ່ເຫັນ. ເອົາວິນຍານມາເປັນໂຕຕັ້ງ, ເວທະນາ, ສັນຍາ, ສັງຂານ ເອີ້ນວ່ານາມ, ຮູບກໍເອີ້ນວ່າຮູບ. ວິນຍານຈຶ່ງເປັນປັດໄຈໃຫ້ມີນາມສາມຢ່າງ ຄືເວທະນາ, ສັນຍາ ແລະ ສັງຂານ ແລະ ເປັນປັດໄຈໃຫ້ມີຮູບເນາະ. ຮູບຄືຫຍັງລະ? ມະຫາພູຕະຮູບສີ່ ຄືດິນ, ນ້ຳ, ລົມ, ໄຟ, ອຸປາທາຍະຮູບອີກ. ນີ້ແຫຼະເອີ້ນວ່າວິນຍານເປັນປັດໄຈຈຶ່ງມີນາມຮູບເນາະ. ສະນັ້ນທຸກຄັ້ງທີ່ເຮົາເຫັນ ຂັນຫ້າເກີດຂຶ້ນ, ຂັນຫ້າດັບໄປ, ຂັນຫ້າເກີດຂຶ້ນ, ຂັນຫ້າດັບໄປຢູ່. ນາມຮູບເປັນປັດໄຈຈຶ່ງມີສະລາຍະຕະນະ ບາດນີ້. ນາມ ແລະ ຮູບນີ້ຄືເວທະນາ, ສັນຍາ, ສັງຂານ ແລະ ຮູບເປັນປັດໄຈຈຶ່ງມີອາຍະຕະນະຫົກ. ອາຍະຕະນະຫົກມີຫຍັງແດ່? ຕາ, ຫູ, ດັງ, ລີ້ນ, ກາຍ, ໃຈ. ຕາ, ຫູ, ດັງ, ລີ້ນ, ກາຍ ເປັນຮູບປະທຳ, ໃຈເປັນນາມະທຳ. ຕາ, ຫູ, ດັງ, ລີ້ນ, ກາຍ ນີ້ນະ ເພາະມີຮູບ ຈຶ່ງມີຕາ, ຫູ, ດັງ, ລີ້ນ, ກາຍ. ເພິ່ນເລີຍບອກວ່າ ຮູບເປັນປັດໄຈແກ່ອາຍະຕະນະຫ້ານີ້ນະ ແລະ ເມື່ອມີນາມຄືເວທະນາ, ສັນຍາ, ສັງຂານ ຈຶ່ງມີໃຈ, ເພາະໃຈເປັນຊື່ຂອງວິນຍານ. ໃຈນີ້ເປັນຊື່ຂອງວິນຍານ. ວິນຍານຕ້ອງເກີດມາພ້ອມເວທະນາ, ສັນຍາ ແລະ ສັງຂານສະເໝີ. ເພາະສະນັ້ນ ເວທະນາ, ສັນຍາ ແລະ ສັງຂານ ທີ່ເອີ້ນວ່ານາມນີ້ ຈຶ່ງເປັນປັດໄຈໃຫ້ມີວິນຍານ. ເຮົາກໍເລີຍມີອາຍະຕະນະຄົບ ຕາ, ຫູ, ດັງ, ລີ້ນ, ກາຍ ເປັນຮູບ, ໃຈເປັນນາມເນາະ. ເພິ່ນເລີຍບອກວ່າ ຮູບເປັນປັດໄຈໃຫ້ມີຕາ, ຫູ, ດັງ, ລີ້ນ, ກາຍ, ນາມເປັນປັດໄຈໃຫ້ມີໃຈ. ເຂົ້າໃຈເນາະ? ຄັນບໍ່ເຂົ້າໃຈກໍມາຟັງຢູ່ວັດປ່ານາຄາມ ຈະຊີ້ແຈງໃຫ້ລະອຽດ. ສະລາຍະຕະນະເປັນປັດໄຈຈຶ່ງມີຜັດສະ ບາດນີ້. ເມື່ອມີຕາ, ຫູ, ດັງ, ລີ້ນ, ກາຍ, ໃຈແລ້ວ ກໍມີການໄປກະທົບກັບສຽງ, ກິ່ນ, ລົດ, ສຳຜັດ, ຮູບ, ສຽງ, ກິ່ນ, ລົດ, ສຳຜັດ, ທຳມາລົມ. ຕາກໍຕ້ອງກະທົບຮູບ, ຫູກໍຕ້ອງກະທົບສຽງ, ດັງກໍຕ້ອງກະທົບກິ່ນ, ລີ້ນກໍຕ້ອງກະທົບລົດຊາດ, ກາຍກໍຕ້ອງກະທົບກັບສຳຜັດ, ໃຈກໍຕ້ອງກະທົບກັບທຳມາລົມ. ເພິ່ນເລີຍບອກວ່າມີອາຍະຕະນະຫົກແລ້ວ ຈະເປັນປັດໄຈໃຫ້ມີຜັດສະ ຄືການກະທົບ. ເມື່ອມີການກະທົບ ມັນກໍມີຄວາມຮູ້ສຶກ ສຸກແດ່ ທຸກແດ່ ເປັນກາງໆແດ່ ເອີ້ນວ່າມີເວທະນາເກີດຂຶ້ນນະ. ຮອດເວທະນານີ້ກ່ອນ. ຖາມວ່າ ວິນຍານ, ນາມ, ຮູບ, ສະລາຍະຕະນະ, ຜັດສະ, ເວທະນາເນີ້ຍ ຜູ້ໃດແດ່ມີ? ມີໝົດທຸກຄົນເລີຍ. ປຸຖຸຊົນຄືເຮົາກໍມີ, ພະໂສດາບັນກໍຍັງມີ, ພະສະກະທາຄາມີກໍຍັງມີ, ພະອະນາຄາມີກໍຍັງມີ, ພະອະລະຫັນກໍຍັງມີ, ພະພຸດທະເຈົ້າກໍຍັງມີ. ພະພຸດທະເຈົ້າກໍຍັງມີວິນຍານເຫັນຮູບ, ຟັງສຽງ, ດົມກິ່ນ, ຊິມລົດຊາດ, ໄດ້ສຳຜັດ. ພະພຸດທະເຈົ້າກໍຍັງມີນາມ, ມີຮູບຢູ່, ມີຮ່າງກາຍ, ມີຈິດໃຈຢູ່. ພະພຸດທະເຈົ້າກໍຍັງມີສະລາຍະຕະນະ ຄື ຕາ, ຫູ, ດັງ, ລີ້ນ, ກາຍ, ໃຈຢູ່. ພະພຸດທະເຈົ້າກໍຍັງມີການກະທົບທາງຕາ, ກະທົບທາງຫູ, ທາງດັງ, ທາງລີ້ນ, ທາງກາຍຢູ່, ທາງໃຈຢູ່. ພະພຸດທະເຈົ້າກໍຍັງມີຄວາມຮູ້ສຶກສຸກທຸກອຸເບກຂາຢູ່. ສະແດງວ່າປະຕິດຈະສະມຸບາດຮອດນີ້ນີ້ນະ ແມ້ແຕ່ພະອະລະຫັນກໍຍັງມີຢູ່. ແຕ່ໂຕຕໍ່ໄປບາດນີ້ ເວທະນາເປັນປັດໄຈໃຫ້ເກີດຕັນຫາ, ພະອະລະຫັນບໍ່ມີແລ້ວບາດນີ້ເນາະ, ພະອະລະຫັນບໍ່ມີແລ້ວ. ເວທະນາຂອງປຸຖຸຊົນ ຂອງພະເສກຂະ ຈະເປັນປັດໄຈໃຫ້ເກີດຕັນຫາ ພໍໃຈ. ຕາກະທົບຮູບພໍໃຈ, ຫູກະທົບສຽງພໍໃຈ, ດັງກະທົບກິ່ນພໍໃຈ, ລີ້ນກະທົບລົດຊາດພໍໃຈ, ກາຍກະທົບສຳຜັດພໍໃຈ ແລະ ໃຈກະທົບທຳມາລົມກໍພໍໃຈ. ໄອ້ຄວາມພໍໃຈນັ້ນແຫຼະເອີ້ນວ່າຕັນຫາ. ເມື່ອມີຕັນຫາຂຶ້ນມາກໍເລີ່ມຍຶດບາດນີ້, ເລີ່ມຍຶດວ່າຂອງເຮົາແລ້ວບາດນີ້, ໄດ້ເຮືອນຊານລານແປ້ນມາ, ໄດ້ຊັບສົມບັດມາ, ໄດ້ລູກໄດ້ເຕົ້າ ໄດ້ສາມີ ໄດ້ພັນລະຍາມາ ໄດ້ກຽດຕິຍົດຊື່ສຽງມາ ຍຶດວ່າເປັນເຮົາ ເປັນຂອງເຮົາຂຶ້ນມາ. ນີ້ເອີ້ນວ່າອຸປາທານເນາະ ເອີ້ນວ່າອຸປາທານ ຍຶດວ່າເຮົາ ວ່າຂອງເຮົາ. ເມື່ອມີອຸປາທານກໍມີພົບ. ໄອ້ຄຳວ່າພົບໝາຍເຖິງກຳມະພົບ. ກຳມະພົບຄືຫຍັງລະ? ບຸນບາບນັ້ນເອງເນາະ. ເຮົາເອີ້ນວ່າກາມະພົບ ຮູບພົບ ອະຮູບພົບ ກໍໝາຍເຖິງວ່າບຸນບາບທີ່ເປັນກາມາວະຈອນ ຫຼືບຸກຄົນໄປຈະເລີນຊານເອີ້ນວ່າຮູປາວະຈອນ ໄປຈະເລີນອະຮູບຊານເອີ້ນວ່າອະຮູປາວະຈອນເນາະ. ສະນັ້ນເມື່ອຍຶດຖືແລ້ວ ເມື່ອມີອຸປາທານແລ້ວ ຍຶດຖືແລ້ວ ກໍເລີຍເຮັດທັງບຸນເຮັດທັງບາບ ເພື່ອປ້ອງກັນຄຸ້ມຄອງດູແລໃຫ້ຕົວເອງຍັງມີຂອງຮັກ ມີຂອງຫວງແຫນຢູ່ເລື້ອຍໄປ. ກໍເຮັດດີແດ່ເຮັດຊົ່ວແດ່. ບາງຄົນຕ້ອງຂ້າ ຕ້ອງລັກ ຕ້ອງສໍ້ ຕ້ອງໂກງ ເພື່ອໃຫ້ມີຂອງຮັກ ມີສິ່ງທີ່ຕົວເອງຍຶດໝັ້ນວ່າເປັນຂອງຕົນນີ້. ບາງຄົນ ໂອ້ຍ ຢາກໄປເກີດໃນສະຫວັນຊັ້ນຟ້າ ຢາກມັ່ງຄັ່ງລ່ຳລວຍ ຂ້ອຍຕ້ອງໃຫ້ທານ ຕ້ອງຮັກສາສິນ ຕ້ອງຈະເລີນພາວະນາ ກໍເອີ້ນວ່າເຮັດບຸນ. ບຸນບາບນັ້ນເອງເອີ້ນວ່າພົບເນາະ. ເມື່ອມີບຸນ ເມື່ອມີບາບ ແມ່ນຫຍັງລະບາດນີ້? ຄົນຍັງມີບຸນຍັງມີບາບ ກໍຕ້ອງມີຊາດການເກີດຂຶ້ນມາ. ພະອະລະຫັນນີ້ບໍ່ມີບຸນບໍ່ມີບາບ ແລ້ວກໍເລີຍບໍ່ມີຊາດການເກີດແລ້ວ. ພວກເຮົານີ້ຍັງມີບຸນຍັງມີບາບ ມັນກໍເລີຍເປັນປັດໄຈໃຫ້ເກີດຂຶ້ນມາ. ໄອ້ເກີດຂຶ້ນແມ່ນຫຍັງເກີດຂຶ້ນລະ? ຮູບ ເວທະນາ ສັນຍາ ສັງຂານ ວິນຍານ ຂັນຫ້າເກີດຂຶ້ນ. ຂັນຫ້ານັ້ນແຫຼະເກີດ. ເມື່ອມີການເກີດແລ້ວມີການຫຍັງລະ? ແກ່ ຊະລາ ຕາຍ ໂສກເສົ້າເສຍໃຈ ພິໄລລຳພັນ ທຸກເບີກຄ່ຳຄວນ ເປັນຕົ້ນ ກອງທຸກກໍຕາມມາເນາະ. ເກີດກັບຂັນຫ້າເກີດ. ຂັນຫ້າມີຫຍັງແດ່? ວິນຍານ ນາມ ຮູບ. ເພາະວິນຍານ ເວທະນາ ສັນຍາ ສັງຂານ ແລະ ຮູບ ເອີ້ນວ່ານາມ ແລະ ຮູບເກີດຂຶ້ນ. ນາມຮູບນີ້ເອີ້ນວ່າຫຍັງ? ນາມຮູບນີ້ ນາມຮູບນີ້ກໍເອີ້ນວ່າຕາ ຫູ ດັງ ລີ້ນ ກາຍ ໃຈນັ້ນເອງເນາະ. ຕາ ຫູ ດັງ ລີ້ນ ກາຍ ໃຈ ກໍມີການກະທົບ. ເມື່ອມີການກະທົບກໍມີເວທະນາ. ເມື່ອມີເວທະນາກໍມີຕັນຫາໃໝ່ ຍືດໄປແບບນີ້ເລື້ອຍໆໄປ ບໍ່ມີທີ່ສິ້ນສຸດ. ນີ້ເອີ້ນວ່າວົງຈອນຂອງປະຕິດຈະສະໝຸບປາດເນາະ, ວົງຈອນຂອງປະຕິດຈະສະໝຸບປາດ. ແຕ່ອາດຕະມາຄິດວ່າອະທິບາຍໄປຫຼາຍກວ່ານີ້ ຜູ້ໃໝ່ເຂົ້າໃຈຍາກ. ນອກຈາກຜູ້ທີ່ເຄີຍໄດ້ຍິນໄດ້ຟັງມາແລ້ວ ຈັ່ງຊິເຂົ້າໃຈໄດ້ຢ່າງແຈ່ມແຈ້ງ. ຊັ້ນເນາະ, ຫາກວ່າທ້າວນາຂັນອາສານີ້ເນາະ ຢາກເຂົ້າໃຈປະຕິດຈະສະໝຸບປາດຢ່າງແຈ່ມແຈ້ງທຸກແງ່ທຸກມຸມ ໂດຍລະອຽດ ໃຫ້ມາວັດປ່ານາຂາມກໍໄດ້ ຫຼືໄປຫາຄູບາອາຈານອົງໃດອົງໜຶ່ງກໍໄດ້ ໃຫ້ເພິ່ນອະທິບາຍໃຫ້ຢ່າງແຈ່ມແຈ້ງໃຫ້ລະອຽດຂຶ້ນເດີ້. ເຮັດແນວໃດຈຶ່ງເຮັດໃຫ້ບໍ່ເປັນຄົນຂີ້ຈົ່ມຂີ້ຕຳໜິ ພະອາຈານ? ຂ້ານ້ອຍຮູ້ສຶກວ່າອາຍຸເລີ່ມຫຼາຍຂຶ້ນ ເລີ່ມເກີດອາການແບບນີ້ຫຼາຍຂຶ້ນ. ຮູ້ສຶກວ່າສິ່ງຮອບຕົວເປັນເລື່ອງທີ່ບໍ່ຄວນເກີດແບບນັ້ນ ເຊັ່ນ ຄົນຂັບລົດຕັດໜ້າ, ລ່ວງໄຟແດງ, ຖິ້ມຂີ້ເຫຍື້ອ, ຖົມນ້ຳລາຍສະຊາຍ ແລະ ອື່ນໆຕໍ່ໜ້າ. ຮູ້ສຶກມັນບໍ່ສົມຄວນ ແລ້ວກໍຈົ່ມກໍຕຳໜິ. ມາຮູ້ຕົວອີກ ຕົນເອງເປັນຄົນມັກຈົ່ມອີ່ຫຼີ. ບໍ່ຍາກເລີຍ ໃນວິທີນີ້ ເຊົາຈົ່ມ. ເພິ່ນຖາມວ່າເຮັດຈັ່ງໃດຊິເປັນຄົນບໍ່ຂີ້ຈົ່ມ? ເຊົາຈົ່ມ. ແຕ່ວ່າການຈະເຊົາຈົ່ມໄດ້ນີ້ ໂອ້ຍ ຍາກເດ້ເນາະ. ຄົນມັກກິນຢາ ຢາກເຊົາຢາ ຍາກ. ຄົນຕິດຢາມັກເຊົາຢາ ຢາກເຊົາຢາ ຍາກ. ຄົນຕິດເຫຼົ້າຢາກເຊົາເຫຼົ້າ ຍາກ. ຄົນຕິດໄພ້ຢາກເຊົາໄພ້ ຍາກ. ຄົນມັກຂີ້ຕົວະຢາກເຊົາຂີ້ຕົວະ ຍາກ. ມັນຍາກ. ສະນັ້ນ ເຮົາກໍເຫັນໂທດມັນດຸໆ. ຄັນເຈົ້າຢາກເຊົາເຫຼົ້າໄດ້ ເຈົ້າຕ້ອງເຫັນໂທດຂອງເຫຼົ້າວ່າມີໂທດສ່ຳໃດ ແລະ ຕ້ອງເຫັນໂທດມັນຢູ່ດຸໆພ້ອມ ເຈົ້າຈະເຊົາໄດ້. ຄັນເຈົ້າຢາກເຊົາຈາກການຕິດຢາບ້າຢາເມົາ ເຈົ້າຕ້ອງເຫັນໂທດຂອງຢາບ້າຢາເມົາຢູ່ດຸໆ ພິຈາລະນາໂທດມັນເລື້ອຍໆ ມັນຈະເຊົາໄດ້. ອັນນີ້ຄືກັນ ເຮົາຮູ້ແລ້ວເດ້ວ່າຕົວເອງເປັນຄົນມັກຈົ່ມ ເປັນຄົນຂີ້ຈົ່ມ ເຮົາກໍພິຈາລະນາເຫັນໂທດມັນ. ຄົນອື່ນມັກບໍ່ ຄົນຂີ້ຈົ່ມນີ້ນະ? ຕົນເອງເດ້ມັກບໍ່? ຄົນຂີ້ຈົ່ມນີ້ນະ ຫຼັງຈາກແຕກກາຍທຳລາຍແລ້ວ ຈະເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກແບບໃດ? ເພາະການຈົ່ມການວ່າເປັນເລື່ອງຂອງບາບອະກຸສົນ. ບາງເທື່ອກໍລຳຄານຫງຸດຫງິດ ຈັ່ງຄ່ອຍຈົ່ມ. ບາງຄົນກໍມັກມ່ວນແລ້ວກໍຈົ່ມ ເອີ້ນວ່າເປັນໂລພະ. ສະນັ້ນມັນເປັນບາບອະກຸສົນທັງນັ້ນ. ວິທີການຈະລະງັບມັນກໍຄືພິຈາລະນາເຫັນໂທດມັນກ່ອນ ແລ້ວຈະເລີນສະຕິຢູ່ດຸໆ ຈະເລີນສະຕິຢູ່ດຸໆ ເນາະ ເອົາສະຕິກຳນົດຮູ້ຢູ່ດຸໆ ຢູ່ໃນອາລົມປັດຈຸບັນນັ້ນ. ເຫັນກໍໃຫ້ມັນພຽງແຕ່ວ່າເຫັນເດ້ ຟັງສຽງກໍໄດ້ ໄດ້ຍິນສຽງແລ້ວກໍສັກແຕ່ວ່າຟັງເດ້ ບໍ່ຕ້ອງປຸງແຕ່ງມັນເນາະ. ດີແຕ່ອາດຕະມາວ່ານີ້ ເພິ່ນຍັງຮູ້ໂຕວ່າຕົວເອງເປັນຄົນມັກຈົ່ມ. ຫຼາຍໆຄົນນີ້ບໍ່ຮູ້ຕົວເອງເລີຍ ໄປລົມນຳໝູ່ ໝູ່ໄດ້ລົມນຳສາມຄຳ ທີ່ເຫຼືອເປັນຊົ່ວໂມງຕົວເອງລົມຜູ້ດຽວເບິດ. ເລື່ອງລາວຈັກມາແຕ່ໃສ ເອົາມາເວົ້າໄດ້ໝົດ. ສະແດງວ່າເປັນຄົນມັກຈົ່ມ. ເພິ່ນຮູ້ໂຕແລ້ວ ສະແດງວ່າເພິ່ນຢາກຈະເຊົາຈາກຄວາມເປັນຄົນມັກຈົ່ມແລ້ວ. ກໍດີລະເນາະ ດີລະ. ວິທີການເຊົາກໍນີ້ແຫຼະ ເຫັນໂທດມັນດຸໆ. ຄົນຈົ່ມ ຄົນມັກຈົ່ມມັກວ່າ ບັນດິດນັກປາດຕຳໜິ ເພື່ອນມິດສະຫາຍມັກໜີຫ່າງ ຈັ່ງຊີ້ເປັນຕົ້ນແຫຼະ ແລະ ຈະເປັນເຫດໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກພ້ອມເນາະ. ອັນນີ້ກໍດີໃຈນຳເດີ ທີ່ເພິ່ນເຫັນວ່າເພິ່ນເປັນຄົນມັກຈົ່ມ ແລະ ຄິດຢາກເຊົາເນາະ. ແມ່ແຈນ ລັດຕະນະສົມບັດ ລາຊະສົມບັດ ຍາດຕິທຳທາງອາເມລິກາ ກາບນະມັດສະການພະອາຈານຂ້ານ້ອຍ ສາທຸ. ບົວທອງ ສຸວັນນະກຸມມານ ສາທຸ ຂໍອະນຸໂມທະນາທີ່ອາຍາ ທີ່ອ້າຍຈານໄດ້ຕອບຄຳຖາມແຈ້ງດີໃຫ້ຍາດໂຍມທີ່ຟັງເຂົ້າໃຈທຳມະມາກຂຶ້ນ ສາທຸ ສາທຸເດີ. ນັດ ນ້ອມນະມັດສະການພະອາຈານ ຂ້ານ້ອຍຂໍຖາມແດ່ ຖ້າຫາກບັງຄັບຄົນໃນຄອບຄົວເຮົາ ຊວນຄົນໃນຄອບຄົວໄປວັດລະ ສວດມົນໄຫວ້ພະ ຜູ້ເພິ່ນໄປກະຊິໄດ້ບຸນບໍ່? ຜູ້ຊວນຊິບໍ່ບາບບໍ່ຂ້ານ້ອຍ? ການຊັກຊວນຄົນອື່ນເຮັດຄຸນງາມຄວາມດີ ເປັນບຸນທັງໝົດເລີຍເນາະ. ການທີ່ເຮົາພະຍາຍາມຫາອຸບາຍໃນການຊັກຊວນຄົນອື່ນໃຫ້ເຂົາເຈົ້າໄດ້ເຮັດຄຸນງາມຄວາມດີ ເປັນບຸນທັງໝົດ. ແຕ່ວ່າ ເຂົາຈະເຮັດຕາມ ຫຼື ບໍ່ເຮັດຕາມກໍຕາມແຕ່ ເຮົາຊື່ວ່າໄດ້ບຸນໄປແລ້ວເນາະ. ໃນຂະນະທີ່ເຂົາໄປ ບາງຄົນຈຳໃຈໄປ ແຕ່ໄປຮອດແລ້ວ ໄດ້ຟັງທຳ ໄດ້ພົບພໍ້ຄູບາອາຈານ ຖືກອັດທະຍາໄສ ໄດ້ໂອ້ໄດ້ລົມສົນທະນາທຳ ເຮັດໃຫ້ເຂົ້າໃຈຄວາມເປັນຈິງຂອງຊີວິດແລ້ວ ປັບປຸງແກ້ໄຂປ່ຽນແປງໄດ້ ກໍມີຫຼາຍນະ ກໍມີຫຼາຍ. ຢ່າງເຊັ່ນໃນສະໄໝພຸດທະການ ລູກຊາຍຂອງອະນາຖະບິນດິກະເສດຖີນີ້ ບໍ່ຢາກໄປວັດ ບໍ່ຢາກໄປວາ ບໍ່ຢາກເຂົ້າໄປໄຫວ້ພະເຈົ້າພະສົງ ບໍ່ຢາກໃຫ້ທານ ບໍ່ຢາກຮັກສາສິນຟັງທຳອີ່ຫຍັງເລີຍ. ອະນາຖະບິນດິກະເສດຖີຕ້ອງຈ້າງໃຫ້ໄປຮັກສາສິນ ຕ້ອງຈ້າງໃຫ້ໄປຟັງທຳ ແຕ່ສຸດທ້າຍ ເມື່ອຕົວເອງຖືກຈ້າງໃຫ້ໄປຟັງທຳ ໄດ້ໂອກາດໄປຟັງທຳ ເຂົ້າໃຈທຳມະ ບັນລຸເປັນພະໂສດາບັນ. ຕັ້ງແຕ່ນັ້ນມາບໍ່ຕ້ອງຈ້າງຫຍັງອີກເລີຍ. ໃຈມັນຢູ່ກັບທຳມະຄຳສອນເລື້ອຍໆ ບາດນີ້ ນຶກເຖິງຄຸນພະພຸດ ພະທຳ ພະສົງເລື້ອຍໆ ກຸສົນທັງຫຼາຍມາເອງໝົດເລີຍ. ສະນັ້ນ ໜ້າທີ່ຂອງເຮົາຄືຊັກຊວນ. ເຮົາໄດ້ບຸນແລ້ວໃນການຊັກຊວນ. ຊວນເຂົາໄປແລ້ວ ໃຈເຂົາດີແດ່ ໃຈບໍ່ດີແດ່ ຢ່າງໜ້ອຍເຂົາກໍໄດ້ບຸນ. ຢ່າງໜ້ອຍກໍຍັງມີການທ່ອງບົນສາທະຍາຍຊື່ຂອງພະພຸດທະເຈົ້າ ຊື່ຂອງພະທຳພະສົງຢູ່ ດີຫຼາຍແລ້ວເນາະ ດີຫຼາຍແລ້ວ. ດີກວ່າໄປຈົ່ມນີ້ຈົ່ມຫັ້ນ ບໍ່ໄດ້ເລື່ອງບໍ່ໄດ້ລາວຫຍັງຫັ້ນເນາະ. ດີເດີ ດີເດີ ຊັກຊວນໂລດເດີ ຫາອຸບາຍໃຫ້ເຂົາໄປໂລດ. ຊື່ຂອງฉัນนั้นไม่สำคัญหรอก หนูขอโอกาสเรียนถามเจ้าค่ะ การระลึกถึงความตายอยู่เนืองๆ หมายถึง เราจะต้องคิดนึกว่าขณะนี้เราอาจจะตายได้ เพราะเหตุอย่างนั้นอย่างนี้ แบบว่าต้องคอยสมมุติสถานการณ์แต่ละขณะอยู่เสมอ หรือจริงๆ แล้วไม่จำเป็นต้องนึกคิดสถานะ แค่เพียงย้ำว่าเราต้องตาย ต้องตายแน่ๆ ก็เพียงพอแล้วเจ้าค่ะ ການພິຈາລະນາມໍລະນານຸສະຕິນີ້ນະ ຄືພິຈາລະນາໃຫ້ເຫັນວ່າຄວາມຕາຍມັນຈະປາກົດ. ທຸກຄົນຈະຕ້ອງຕາຍ, ເຮົາເອງກໍຕ້ອງຕາຍ. ຄວາມຕາຍນັ້ນມັນໄມ່ເລືອກເວລາ, ໄມ່ເລືອກສະຖານທີ່, ໄມ່ເລືອກໂລກ, ໄມ່ເລືອກໄວ. ຄວາມຕາຍເກີດຂຶ້ນທຸກຂະນະ, ເຮົາອາດຈະຕາຍໃນຂະນະນີ້ ຫຼື ໄມ່ກີ່ນາທີຂ້າງໜ້າກໍໄດ້. ໃຫ້ເຮົາໃສ່ໃຈຢູ່ສະເໝີ. ເມື່ອເຮົາໃສ່ໃຈຢ່າງນີ້ຢູ່ນີ້ນະ, ມັນຈະໄມ່ປະໝາດໃນການຈະເລີນກຸສົນຄຸນງາມຄວາມດີ. ສະນັ້ນ ການພິຈາລະນາມໍລະນານຸສະຕິເນ່ຍ ຈຶ່ງຕ້ອງໃສ່ໃຈແບບນີ້ວ່າ ເຮົາຈະຕາຍແລ້ວໃນຂະນະຫາຍໃຈເຂົ້າແລ້ວໄມ່ຫາຍໃຈອອກນີ້ແຫຼະ ຫຼື ເຮົາຈະຕາຍແລ້ວໃນເວລາທີ່ຫາຍໃຈອອກແລະໄມ່ຫາຍໃຈເຂົ້ານີ້. ເຮົາຈະຕາຍໃນຂະນະນີ້, ຄວາມຕາຍຈະປາກົດແລ້ວໃນການເວລາອັນໃກ້ນີ້. ໃສ່ໃຈຢ່າງນີ້ໂຍມເນາະ, ຕ້ອງພິຈາລະນາ ຫຼື ເຫດການບາງຢ່າງທີ່ເຮົາຈະຄິດມາປະກອບກໍໄດ້ທັງໝົດ, ໄມ່ຜິດອະໄລນະ, ໄມ່ຜິດອະໄລ. ອະນຸໂມທະນາບຸນດ້ວຍນະ ກັບໂຍມທີ່ມີຄວາມປະສົງຢາກຈະຈະເລີນມໍລະນານຸສະຕິເນືອງໆ. ເຮົາສາມາດເອົາອຸປະມາຈາກຫຼາຍທີ່ຫຼາຍແຫ່ງມາໄດ້ທັງໝົດເນາະ. ບາງຄົນບາງທ່ານນີ້ອຸປະມາເຖິງພະພຸດທະເຈົ້ານັ້ນນະ ວ່າພະພຸດທະເຈົ້າກໍຍັງຕາຍເລີຍ, ພະອົງມີລິດມີເດດ ມີພະປັນຍາ ມີບາລະມີມາກຂະໜາດນັ້ນ ພະອົງກໍຍັງຕ້ອງຕາຍ ແລ້ວຈະນັບປະສາອະໄລກັບເຮົາຄົນທຳມະດາຢ່າງນີ້ ຢ່າງນີ້ເປັນຕົ້ນເນາະ. ນາເດຍ ໄຊຍະເລີດ ຂາບສາທຸພະອາຈານ, ຂ້ານ້ອຍຂໍໂອກາດຖາມ ຄວາມຮັກເກີດມາແຕ່ໃສ? ເມື່ອຮັກເກີດຂຶ້ນມາແລ້ວ ເປັນຫຍັງຕ່າງຄິດຮອດແຮງ ຢາກຢູ່ໃກ້ ຢາກເຫັນໜ້າ ຢາກລົມນຳ? ເປັນຫຍັງຄວາມຫຶງຫວງຈຶ່ງເກີດຂຶ້ນ ເມື່ອມີຄວາມຮັກກັບໃຜຄົນໜຶ່ງ? ສາທຸ ຊ່ອຍອະນຸເຄາະໃຫ້ແຈ້ງແດ່ຂ້ານ້ອຍ, ມີຄົນຝາກໃຫ້ຖາມເດີ້ຂ້ານ້ອຍ. ຄວາມຮັກເກີດມາແຕ່ໃສ? ຄວາມຮັກມັນຢູ່ໃນໃຈເຮົາມາໂດຍຕະຫຼອດ, ເກີດມາຍາວນານແລ້ວ. ຖ້າຈະບອກວ່າອະວິດຊານັ້ນແຫຼະ ປິດບັງເອົາໄວ້ ບໍ່ໃຫ້ເຫັນສັດຈະທຳຄວາມເປັນຈິງ. ຄວາມຮັກຄືຕັນຫາ ມັນຈຶ່ງເກີດຂຶ້ນ ເພາະຄວາມຮັກເປັນຊື່ຂອງຕັນຫາ. ຕັນຫານັ້ນແຫຼະເປັນຊື່ຂອງຄວາມຮັກ. ຄວາມຢາກ, ຄວາມຕ້ອງການ, ຄວາມພໍໃຈ ເອີ້ນວ່າຄວາມຮັກເນາະ. ຄວາມຮັກມີສອງຢ່າງກ່ອນເດ້. ເມດຕາກໍເປັນຄວາມຮັກຢ່າງໜຶ່ງ, ຕັນຫາກໍເປັນຄວາມຮັກຢ່າງໜຶ່ງ. ແຕ່ເມດຕານີ້ຮັກແລ້ວບໍ່ຍຶດ, ມີແຕ່ຄວາມປາດຖະໜາໃຫ້ຄົນອື່ນໄດ້ຮັບຄວາມສຸກເທົ່ານັ້ນ. ສ່ວນຕັນຫານີ້ ຮັກແບບຍຶດ, ເມື່ອສູນເສຍກໍເປັນທຸກ, ບໍ່ໄດ້ດັ່ງໃຈກໍເປັນທຸກ, ບໍ່ໄດ້ເຫັນໜ້າ, ບໍ່ໄດ້ພົບພໍ້, ບໍ່ໄດ້ຢູ່ໃກ້ກໍເປັນທຸກ. ອັນນີ້ນີ້ ຕັນຫາ. ຄວາມຮັກແບບນີ້ເອີ້ນວ່າຕັນຫາ. ຖາມວ່າຕັນຫາເກີດຂຶ້ນມາແຕ່ໃສລະ? ກໍບອກແລ້ວວ່າມັນບໍ່ມີເບື້ອງຕົ້ນ, ມັນບໍ່ມີເບື້ອງຕົ້ນ. ພະພຸດທະເຈົ້າບອກແລ້ວ ເບື້ອງຕົ້ນມັນບໍ່ມີ. ແຕ່ຫາກວ່າພໍຈະເວົ້າໄດ້ບໍ່ວ່າອັນໃດເປັນກົກເຫງົ້າຂອງມັນ? ອະວິດຊານັ້ນເອງ. ອະວິດຊາເປັນປັດໄຈຈຶ່ງມີຕັນຫາເນາະ. ເມື່ອຖືກອະວິດຊາປິດບັງຄວາມຈິງເອົາໄວ້ ບໍ່ໃຫ້ເຫັນວ່າອັນນີ້ເປັນທຸກ, ເປັນເຫດເກີດທຸກ, ເປັນເຫດດັບທຸກ, ຕົວຕົນບຸກຄົນຍິງຊາຍບໍ່ມີໃນໂລກ. ຕັນຫາມັນປິດບັງໄວ້ ບໍ່ໃຫ້ເຮົາຮູ້ແບບນີ້, ເຮົາກໍເລີຍຍິນດີພໍໃຈໃນສົມມຸດ. ສົມມຸດວ່າອັນນີ້ເປັນຜູ້ຍິງ, ສົມມຸດວ່າອັນນີ້ເປັນຜູ້ຊາຍ, ສົມມຸດວ່າອັນນີ້ເປັນຜົວ, ສົມມຸດວ່າອັນນີ້ເປັນເມຍ, ສົມມຸດວ່າອັນນັ້ນເປັນລູກ, ອັນນັ້ນເປັນເຕົ້າ, ອັນນັ້ນເປັນພໍ່ເປັນແມ່, ສົມມຸດວ່າອັນນີ້ເປັນນັ້ນ, ສົມມຸດເບິດ, ເຮົາສົມມຸດກັນ. ຕັນຫາເລີຍໄປຍຶດໃນສົມມຸດນີ້ເນາະ, ມັນເລີຍຮັກເລີຍພໍໃຈໃນສິ່ງທີ່ສົມມຸດນີ້. ເມື່ອເປັນເຊັ່ນນັ້ນກໍເລີຍເປັນປັດໄຈໃຫ້ທຸກເກີດຂຶ້ນ, ເປັນປັດໄຈໃຫ້ຄວາມທຸກມັນເກີດຂຶ້ນ. ພະພຸດທະເຈົ້າບອກວ່າທຳເກົ້າປະການທີ່ເປັນເຫດມາຈາກຕັນຫາເນາະ. ເມື່ອມີຕັນຫາກໍມີການສະແຫວງຫາ, ເມື່ອຢາກໄດ້ຂຶ້ນມາກໍຕ້ອງສະແຫວງຫາແຫຼະ. ຕອນສະແຫວງຫາກໍໄດ້ຮັບຄວາມສຸກແດ່ ໄດ້ຮັບຄວາມທຸກແດ່ ເພາະການສະແຫວງຫາ. ສະແຫວງຫາແລ້ວກໍໄດ້ມາ, ໄດ້ມາຄອບຄອງ ໜ້ອຍກໍຕາມ ຫຼາຍກໍຕາມແຫຼະ. ເມື່ອຄອບຄອງແລ້ວກໍເລີ່ມເພັ່ງພິນິດບາດນີ້. ເມື່ອເພັ່ງພິນິດກໍພໍໃຈ, ເມື່ອມີຄວາມພໍໃຈກໍໝົກໝຸ່ນຢູ່ແລ້ວ. ເມື່ອມີຄວາມໝົກໝຸ່ນກໍເລີ່ມມີຄວາມຍຶດຖື, ເມື່ອຍຶດຖືແລ້ວກໍມີຄວາມຫວງແຫນ, ເມື່ອມີຄວາມຫວງແຫນກໍມີຄວາມຂີ້ຖີ່, ເມື່ອມີຄວາມຂີ້ຖີ່ແລ້ວກໍມີການອາລັກຂາຄຸ້ມຄອງປ້ອງກັນດູແລສິ່ງທີ່ເຮົາຄິດວ່າເປັນເຮົາເປັນຂອງເຮົານັ້ນ. ເມື່ອມີການຄຸ້ມຄອງປ້ອງກັນດູແລແລ້ວ ກໍມີການດ່າວ່າ, ມີການຕົວະ ການຕົ້ມ ການສໍ້ ການສຽດ, ມຶງໆ ກູໆ ຮາໆ ຫົງໆ, ຄຳຫຍາບຄາຍກໍເກີດຂຶ້ນ. ມີການທຸບ ມີການຕີດ້ວຍໄມ້ຄ້ອນ ດ້ວຍກ້ອນດິນ ດ້ວຍສາດຕາອາວຸດທັງຫຼາຍເກີດຂຶ້ນ. ນີ້ແຫຼະຜົນຂອງຕັນຫາ, ຜົນຂອງຄວາມຮັກ. ຮັກໃນອີ່ຫຍັງກໍຢ່າ ມັນຈະເປັນແບບນີ້ ແລະ ທຸກຄົນຕ້ອງພົບພໍ້. ແຕ່ວ່າສ່ວນຫຼາຍແລ້ວເຮົາຄຸ້ມຄອງປ້ອງກັນດູແລສິ່ງທີ່ເຮົາຮັກດ້ວຍບາບອະກຸສົນເນາະ. ອະນຸໂມທະນານຳຄຳຖາມເດີ ແມ່ອອກບີເດີ. ເພັດສະໄໝ ດາລາວົງ ນ້ອມກາບສາທຸອະນຸໂມທະນາບຸນນຳພະອາຈານ ສາທຸເດີ້. ຈັນສຸດາ ຈັນທາມີນາວົງ ສາທຸ ນ້ອມກາບນະມັດສະການອາຈານ ຂ້ານ້ອຍຮັບຟັງຢູ່ບ້ານໂນນທອງ ເມືອງໄຊທານີ ຂ້ານ້ອຍ ສາທຸ. ແກ້ວນະຄອນ ແສງຈັນ ແສງຈັນນົນຫວາ ຫຼືຈັ່ງໃດ ແສງຊະນົນຫວາ ປີຕິທີ່ໄດ້ຟັງທຳຂໍ້ນີ້ ຂ້ານ້ອຍ ສາທຸ ອະນຸໂມທະນາບຸນນຳ. ຊາຍຄຳ ແກ້ວຄຳພັນ ສາທຸ ຂ້ານ້ອຍນ້ອມນະມັດສະການພະອາຈານ ສາທຸເດີ້ ຍາດຕິທຳທາງຫີນບູນ ຍາດຕິທຳວັດປ່າສີລຳດວນເນາະ. ຕໍ່ ສີສະຫວັດຫວາ ນ້ອມກາບສາທຸ ພະອາຈານກຳລັງຮັບຟັງຢູ່ ຂ້ານ້ອຍ ແມ່ອອກຕໍ່ ຍາດຕິທຳໃນເມືອງເນາະ. ແຈນ ລາຊະສົມບັດ ອະທິບາຍປະຕິດຈະສະມຸບບາດໄດ້ແຈ່ມແຈ້ງ ຂ້ານ້ອຍ ຈະເລີນພອນ ສາທຸເດີ້. ມັນເວລາໜ້ອຍເນາະ ອະທິບາຍໃຫ້ແຈ່ມແຈ້ງກວ່ານີ້ກະຍາກຢູ່ ເພາະວ່າເວລາໜ້ອຍຫຼາຍ. ຄັນຜູ້ໃດຢາກຟັງອີກກະມາສອບຖາມສົນທະນາກັນໄດ້. ສຸຊາດາ ມຸສິກາ ນ້ອມນະມັດສະການພະອາຈານ ສາທຸ. ນາງລຳໄພ ອຽງຈະເລີນ ນ້ອມກາບນະມັດສະການອະນຸໂມທະນາສາທຸບຸນ ສາທຸ ສາທຸເຈົ້າຂ້າ ສາທຸ. ສຸກ ສຸກ ຂ້ານ້ອຍຂໍຖາມແດ່ໄດ້ບໍ່? ເລື່ອງວ່າຕີພໍ່ຂ້າແມ່ ມັນບາບຫຼາຍບໍ່ຂ້ານ້ອຍ? ຂໍໃຫ້ພະອາຈານຕອບໃຫ້ຂ້ານ້ອຍແດ່. ຂ້າພໍ່ຕີແມ່ ຕີພໍ່ຂ້າແມ່ບາບຫຼາຍບໍ່ເນາະ? ເຮົາກໍຕ້ອງມາພິຈາລະນາເບິ່ງວ່າຄຸນຂອງພໍ່ຂອງແມ່ຫຼາຍບໍ່? ເພິ່ນບອກວ່າຈັ່ງຊີ້ເດີ້ ຄຸນຂອງພໍ່ຂອງແມ່ນີ້ນະ ຫາກເອົາແຜ່ນດິນມາປຽບທຽບກັບບຸນຄຸນຂອງພໍ່ຂອງແມ່ ແຜ່ນດິນນັ້ນນະ ປຽບເໝືອນໝາກຂາມປ້ອມໜ່ວຍໜຶ່ງ ເພິ່ນວ່າ ທຽບກັນບໍ່ໄດ້ກັບບຸນຄຸນຂອງພໍ່ແມ່. ຫາກຈະເອົານ້ຳມະຫາສະໝຸດມາປຽບກັບບຸນຄຸນຂອງພໍ່ແມ່ ກໍເໝືອນກັບນ້ຳໃນຖ້ວຍນ້ອຍໆຖ້ວຍໜຶ່ງ ນ້ຳໃນມະຫາສະໝຸດຫັ້ນນະ. ສະແດງວ່າຄຸນຂອງພໍ່ແມ່ນີ້ຍິ່ງໃຫຍ່ຫຼາຍ. ພະພຸດທະເຈົ້າກໍເວົ້າໄວ້ ແມ້ແຕ່ຜູ້ເຖົ້າຜູ້ແກ່ກໍເຄີຍເວົ້າໄວ້ວ່າ ບຸນຄຸນພໍ່ແມ່ນີ້ໜັກເກິ່ງທໍລະນີ ໃຜຜູ້ຢຳແຢງນົບຫາກຊິດີເມື່ອໜ້າ. ແຕ່ທີນີ້ຖ້າຫາກປະທຸດສະຮ້າຍພໍ່ແມ່ເດ້ລະ ຫາກຂ້າພໍ່ຂ້າແມ່ໃຫ້ຕາຍເລີຍ ອັນນີ້ແນ່ນອນເນາະ. ເພິ່ນເອີ້ນວ່າອະນັນຕະລິຍະກຳ. ອະນັນຕະລິຍະກຳ ຄືກຳທີ່ແກ້ໄຂບໍ່ໄດ້ ຕາຍແລ້ວຕົກນະລົກແນ່ນອນ ຫາກຂ້າພໍ່ຂ້າແມ່ເດ້. ຂ້າພໍ່ຂ້າແມ່ໃຫ້ຕາຍ ເອີ້ນວ່າອະນັນຕະລິຍະກຳ. ອະນັນຕະລິຍະກຳມີຫ້າຢ່າງ: ຂ້າແມ່, ຂ້າພໍ່, ຂ້າພະອະລະຫັນ, ເຮັດເລືອດພະພຸດທະເຈົ້າໃຫ້ຫໍ້ ແລະ ແບ່ງແຍກສົງ. ຫາກບຸກຄົນໃດບຸກຄົນໜຶ່ງເຮັດຫ້າຂໍ້ນີ້ຢ່າງໃດຢ່າງໜຶ່ງ ຕາຍແລ້ວຕົກນະລົກແນ່ນອນ ແກ້ໄຂບໍ່ໄດ້ອີກ. ແຕ່ຖາມວ່າຫຼັງຈາກຂ້າພໍ່ຂ້າແມ່ແລ້ວ ເຮັດບຸນກຸສົນຄຸນງາມຄວາມດີນີ້ເປັນບຸນບໍ່ຂ້ານ້ອຍ? ມັນກໍເປັນບຸນ ແລະ ບຸນທີ່ເຮົາເຮັດນີ້ນະ ມັນຈະສົ່ງຜົນໃຫ້ເປັນສຸກໃນອະນາຄົດບໍ່? ສົ່ງຜົນໃຫ້ເປັນສຸກໃນອະນາຄົດແນ່ນອນ. ຕ່າງກັນແຕ່ວ່າຊາດໜ້າຕໍ່ໄປນີ້ມັນບໍ່ໄດ້ໂອກາດແລ້ວ ເພາະຕົວເອງຂ້າພໍ່ຂ້າແມ່ແລ້ວຕ້ອງຕົກນະລົກອະເວຈີແນ່ນອນ. ແຕ່ທີນີ້ນີ້ນະ ຖ້າຫາກວ່າເຮົາເຮັດບຸນເນາະ ເຮັດບຸນເອົາໄວ້ນະ ບຸນນັ້ນແຫຼະມັນກໍຈະໄປອຳນວຍຄວາມສຸກໃຫ້ເກີດຂຶ້ນແກ່ເຮົາໃນອະນາຄົດພົບຊາດຕໍ່ໄປ. ຢ່າງເຊັ່ນເລື່ອງຂອງພະເຈົ້າອາຊາດສັດຕູ. ພະເຈົ້າອາຊາດສັດຕູນີ້ນະ ລາວໄປຄົບພະເທວະທັດຜູ້ມີຄວາມເຫັນວິປະລິດເນາະ ເປັນຄົນທຸສີນ ກໍເລີຍເປັນປັດໄຈໃຫ້ລາວນີ້ຂ້າພະເຈົ້າພິມພິສານຜູ້ເປັນພະລາຊະບິດາຂອງລາວ ຂ້າພໍ່. ຫຼັງຈາກຂ້າພໍ່ຕາຍແລ້ວ ເກີດຄວາມສັງເວດສະຫຼົດໃຈ ໄປຟັງທຳ ເຂົ້າໃຈແຈ່ມແຈ້ງໃນທຳ ແຕ່ວ່າຕົວເອງເຮັດຄວາມຊົ່ວເອົາໄວ້ ຂວາງກັ້ນມັກຜົນນິບພານ ແລ້ວກໍບໍ່ໄດ້ບັນລຸມັກຜົນນິບພານ. ແຕ່ລາວກໍເລີ່ມເຮັດບຸນເດ້ ເປັນເຈົ້າພາບສັງຄາຍະນາເດ້ເນາະ ບຳລຸງອຸປະຖາກພະເຈົ້າພະສົງເດ້ ວັດວາສາສະໜານີ້ລາວໄປບູລະນະໃຫ້ເບິດເລີຍ. ຖວາຍທານແກ່ພະເຈົ້າພະສົງມື້ລະຫຼາຍຮ້ອຍຫຼາຍພັນອົງ ພະເຈົ້າອາຊາດສັດຕູນີ້. ແຕ່ສຸດທ້າຍແລ້ວລາວກໍຕົກນະລົກຄືເກົ່າ. ຕ່າງກັນແຕ່ວ່າເພິ່ນບັນຍາຍໄວ້ໃນຄຳພີ ເພິ່ນບອກວ່າຈັ່ງຊີ້ວ່າ ແທນທີ່ລາວຈະຕົກນະລົກອະເວຈີນະ ລາວກໍເລີຍຕົກນະລົກໂລຫະກຸມພີ ເພາະບຸນທີ່ລາວເຮັດນີ້ ບັ່ນທອນກຳລັງຂອງອະກຸສົນໃຫ້ລົດໜ້ອຍລົງໜ້ອຍໜຶ່ງເນາະ. ສະນັ້ນເນາະ ກະເວົ້າໃຫ້ຟັງແບບນີ້ວ່າ ຫາກຂ້າພໍ່ຂ້າແມ່ໃຫ້ຕາຍເລີຍເປັນອະນັນຕະລິຍະກຳ, ແຕ່ຫາກວ່າສ່ຳທຸບຕີນີ້ນະ ເຮົາຍັງຂໍຂະມາລາໂທດພໍ່ແມ່ ເຮັດດີກັບເພິ່ນ ເຮັດບຸນຢ່າງອື່ນຍັງມີໂອກາດໄປສະຫວັນ. ແຕ່ຫາກໂທດໂຕທຸບຕີພໍ່ແມ່ນີ້ນະ ມັນໄດ້ໂອກາດສົ່ງຜົນກໍຈະເຂົ້າເຖິງນະລົກຄືກັນເນາະ. ໂອ້ ລະວັງເດີ ຜູ້ໃດມັກດ່າຮ້າຍ ມັກດ່າ ມັກທຸບ ມັກຕີພໍ່ແມ່ນີ້ນະ ໂທດຫຼາຍເນາະ ໂທດຫຼາຍ. ອັນນີ້ກະເວົ້າໃຫ້ຟັງແບບນີ້ເດີ. ຫາກວ່າຜູ້ໃດກໍຕາມພາດພັ້ງໄປແລ້ວ ກໍບໍ່ຕ້ອງໄປຄິດຮອດມັນແລ້ວແຫຼະ. ເຮົາພາດພັ້ງໄປແລ້ວກະຂໍຂະມາລາໂທດ ປັບປຸງແກ້ໄຂຕົນເອງ ເຮັດໃຫ້ດີຍິ່ງໆຂຶ້ນເນາະ. ກາບນະມັດສະການ ຂໍໂອກາດພະອາຈານຄັບຜົມ. ໂຍມສາມາດນິມົນພະໃຫ້ເຂົ້າໄປສັນຂ້າວທີ່ບ້ານ ໂດຍນິມົນທາງໂທລະສັບໄດ້ໄໝຄັບ? ຫຼືເວລາໂຍມມານິມົນພະທີ່ວັດ ຈຳເປັນຕ້ອງຕຽມດອກໄມ້ທູບທຽນມາດ້ວຍໄໝ? ກາບຂອບພະຄຸນໃນຄວາມເມດຕາຄັບຜົມ. ຈະເລີນພອນ. ໂຍມຕ້ອງການຈະນິມົນພະ ນິມົນທາງໂທລະສັບໄດ້ຫຼືເປົ່າໃຊ່ໄໝ? ໄດ້ໂຍມ ໄມ່ຜິດອະໄລເນາະ. ນິມົນທາງໂທລະສັບກໍໄດ້ ຖ້າຫາກວ່າເຮົາໄມ່ສະດວກໃນການເຂົ້າໄປຫາທ່ານ ແຕ່ໃນຖານະທີ່ເຄົາລົບນະ ເຮົາກໍຄວນທີ່ຈະເຂົ້າໄປຫາທ່ານດ້ວຍຕົວເອງເນາະ ແລະ ໄມ່ຈຳເປັນຕ້ອງມີຂັນດອກໄມ້ ໄມ່ຈຳເປັນຕ້ອງມີທູບທຽນອະໄລ ກໍໄປກາບທ່ານ ແລ້ວກໍນິມົນວ່າ ພະຄຸນເຈົ້າ ໂຍມຂໍນິມົນໄປຮັບພັດຕາຫານ ໂຍມຂໍນິມົນໄປສັນເຊົ້າ ສັນເພນທີ່ບ້ານໂຍມໄດ້ໄໝເຈົ້າຄະ ຫຼືວ່າໄດ້ໄໝຂໍຮັບ? ກໍພູດໄປຢ່າງນີ້ໂຍມ ໄມ່ຈຳເປັນຕ້ອງມີດອກໄມ້ຂອງຫອມ ໄມ່ຈຳເປັນຕ້ອງມີທູບທຽນອະໄລນະ. ແຕ່ໃນກໍລະນີທີ່ຢູ່ໄກ ຫຼືວ່າເວລາເຮົາກໍໄມ່ທັນດ້ວຍ ກໍນິມົນທາງໂທລະສັບກໍໄດ້ ກໍຕິດຕໍ່ທ່ານໄປວ່າ ພະຄຸນເຈົ້າ ໂຍມຂໍນິມົນມາຮັບທານທີ່ບ້ານໂຍມນະຂໍຮັບນະ. ແຕ່ວ່າການນິມົນພະພິກສຸສົງເນີ້ຍ ຖ້າຫາກວ່າເຮົານິມົນຖືກຕ້ອງ ພະສົງກໍຈະໄມ່ມີອາບັດ. ຫາກເຮົານິມົນພະສົງໄມ່ຖືກຕ້ອງ ພະສົງຈະມີໂອກາດເປັນອາບັດໄດ້. ຢ່າງເຊັ່ນ ໂຍມຕ້ອງການຈະນິມົນພະຕັ້ງແຕ່ສີ່ຮູບຂຶ້ນໄປ ໄປສັນອາຫານທີ່ບ້ານໂຍມ, ໂຍມຢ່າລະບຸຊື່ອາຫານ, ຢ່າລະບຸຊື່ຂ້າວສຸກ, ຂະໜົມສົດ, ຂະໜົມແຫ້ງ, ປາເນື້ອ ໂຍມໄມ່ຕ້ອງລະບຸຊື່ອາຫານ. ໂຍມລະບຸຊື່ອາຫານນີ້ ທ່ານຈະໄປໄດ້ແຄ່ສາມຮູບ, ຮູບທີສີ່ຕ້ອງເປັນສາມະເນນ. ຫາກທ່ານໄປຮັບອາຫານຂອງໂຍມຕັ້ງແຕ່ສີ່ຮູບຂຶ້ນໄປເນີ້ຍ ທ່ານຈະເປັນອາບັດປາຈິດຕີ, ບໍລິໂພກເຂົ້າໄປກໍເປັນອາບັດທຸກຄຳກືນ. ສະນັ້ນ ໂຍມຜູ້ທີ່ຈະນິມົນພະພິກສຸສົງເຂົ້າບ້ານໄປຮັບທານນີ້ ຕ້ອງກ່າວໃຫ້ຖືກຕ້ອງ. ຢ່ານິມົນວ່າ ນິມົນໄປສັນຂ້າວບ້ານໂຍມ, ນິມົນໄປສັນລາບ ສັນແກງ ສັນຕົ້ມເນື້ອອະໄລບ້ານໂຍມ, ຢ່ານິມົນຢ່າງນັ້ນ, ຢ່າລະບຸຊື່. ນິມົນວ່າ ນິມົນໄປຮັບທານທີ່ບ້ານໂຍມ, ຫຼືວ່າ ນິມົນໄປສັນເຊົ້າທີ່ບ້ານໂຍມ, ນິມົນໄປບິນທະບາດທີ່ບ້ານໂຍມ, ນິມົນໄປສັນເພນທີ່ບ້ານໂຍມ, ຢ່າງນີ້ໂຍມ ໄມ່ຕ້ອງລະບຸຊື່ອາຫານເນາະ. ຫາກໂຍມລະບຸຊື່ອາຫານວ່າ ນິມົນໄປສັນຂ້າວ, ທ່ານຮັບສີ່ຮູບຂຶ້ນໄປໄມ່ໄດ້ ເວັ້ນແຕ່ໄດ້ອານິສົງກະຖິນເນາະ, ເວັ້ນແຕ່ໄດ້ອານິສົງກະຖິນ. ສະນັ້ນເນາະ ໂຍມຕ້ອງການນິມົນພະໃຫ້ຖືກຕ້ອງ ໃຫ້ທ່ານໄມ່ເປັນອາບັດ, ໂຍມຢ່າລະບຸຊື່ອາຫານນະ. ໂຍມກໍບອກທ່ານໄປວ່າ ນິມົນໄປສັນເຊົ້າ, ນິມົນໄປສັນເພນ, ນິມົນໄປຮັບທານ, ນິມົນໄປບິນທະບາດ, ຢ່າງນີ້ໄດ້ໂຍມ ໄດ້ນະ. ຢ່າລະບຸຊື່ອາຫານນະ, ຢ່າລະບຸຊື່ອາຫານ. ຖ້າລະບຸຊື່ອາຫານນີ້ໄມ່ໄດ້. ໄປສັນຕົ້ມເນື້ອ, ໄປສັນແກງປາ, ໄປສັນສຸກີ້ ອະໄລຢ່າງນີ້ນະ ທີ່ມັນມີຊື່ຂອງພວກປາ ພວກເນື້ອ ພວກຂ້າວສົດ ຂະໜົມສົດ ຂະໜົມແຫ້ງ ເປັນຕົ້ນຢູ່ເນີ້ຍ ພະຮັບໄມ່ໄດ້ນະ. ຖ້າຫາກທ່ານໄມ່ຮູ້ວິໄນ ທ່ານຮັບໄປ ທ່ານກໍເປັນອາບັດເໝືອນເດີມ. ສຸມິດຕາ ກາບອາຈານ ຈະເລີນພອນ ສາທຸ. ວິລະພອນ ຮ່ວນຈັນ ນ້ອມກາບນະມັດສະການ ຮຽນຖາມພະອາຈານດ້ວຍຄວາມເຄົາລົບ, ຖ້າຜູ້ຕາຍເຮັດດີທຳດີມາຕະຫຼອດ, ຈິດສຸດທ້າຍກ່ອນຕາຍເສົ້າໝອງໄປອະບາຍ. ກົງກັນຂ້າມ ຜູ້ຕາຍເຮັດຊົ່ວມາຕະຫຼອດ, ແຕ່ຈິດສຸດທ້າຍຜ່ອງໃສໄປສະຫວັນ. ຈິດສຸດທ້າຍກຳນົດທີ່ໄປຂອງຜູ້ຕາຍແມ່ນບໍ່ຂະນ້ອຍ? ແບບນີ້ຜູ້ຊົ່ວໄປສະຫວັນ ແລ້ວກໍຊົ່ວທີ່ເຂົາສ້າງໄວ້ຈະຮັບຜົນຕອນໃດຂະນ້ອຍ? ຖືກຕ້ອງແລ້ວ ຍາດໂຍມເວົ້າມາ. ພະພຸດທະເຈົ້າຕັດໄວ້ແບບນີ້ວ່າ ຈິດເຕສັງກິລິດເຖ ທຸກຄະຕິປາຕິກັງຂາ, ຈິດເຕອະສັງກິລິດເຖ ສຸຄະຕິປາຕິກັງຂາ. ພິກຂຸທັງຫຼາຍ, ເມື່ອຈິດໃຈເສົ້າໝອງແລ້ວ ທຸກຄະຕິເປັນອັນຫວັງໄດ້. ເມື່ອຈິດໃຈບໍ່ເສົ້າໝອງ ສຸຄະຕິກໍເປັນອັນຫວັງໄດ້. ຄົນບາງຄົນນີ້ເຮັດຊົ່ວມາຕະຫຼອດເລີຍເນາະ, ເຮັດຊົ່ວມາຕະຫຼອດເລີຍ, ແຕ່ບໍ່ເຖິງຂັ້ນກັບຂ້າແມ່ຂ້າພໍ່, ບໍ່ເຖິງຂັ້ນກັບຂ້າພະອະລະຫັນ, ບໍ່ເຖິງຂັ້ນກັບເຮັດລົດພະພຸດທະເຈົ້າໃຫ້ຫໍ້ແບ່ງແຍກສົງ, ບໍ່ໄດ້ໄປກ່າວຕູພະອະລິຍະເຈົ້າໄວ້ ແລ້ວບໍ່ໄດ້ຂໍຂະມາລາໂທດ. ມີແຕ່ຂ້າສັດລັກຊັບເປັນບາງຄັ້ງບາງຄາວເນາະ. ແຕ່ວ່າຕອນໃກ້ຕາຍ ມີຄູບາອາຈານໄປເທດໃຫ້ຟັງບໍ ຫຼືວ່າໄດ້ເຮັດບຸນຢ່າງໃດຢ່າງໜຶ່ງຕອນໃກ້ຕາຍ, ໃຈດີໆຕອນໃກ້ຕາຍ, ຕາຍແລ້ວກໍໄປສະຫວັນໄດ້. ຖາມວ່າຄວາມຊົ່ວທີ່ເຂົາເຮັດໄວ້ຈະບໍ່ສົ່ງຜົນເລີຍບໍ? ບໍ່ສົ່ງຜົນ, ບໍ່ແມ່ນເດ້, ຕ້ອງສົ່ງຜົນ. ຕ່າງກະແຕ່ວ່າຍັງບໍ່ສົ່ງຜົນໃຫ້ເຂົາເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກໄດ້ ເພາະເຂົາໄປສູ່ສຸຄະຕິແລ້ວ. ແຕ່ພົບຊາດຕໍ່ໄປ ອັນນີ້ບໍ່ແນ່ເນາະ, ອາດຈະໄປລາກຄໍເຂົາໄປນະລົກຕະຫຼອດການລະນານໄດ້. ແຕ່ວ່າຕອນນັ້ນນີ້ນະ ບາບບໍ່ໄດ້ໂອກາດສົ່ງຜົນນຳໄປເກີດໃນອະບາຍ, ບຸນໄດ້ໂອກາດສົ່ງຜົນເພາະໃຈເຂົາດີຕອນໃກ້ຕາຍ. ຕົງກັນຂ້າມບາດນີ້ ຄົນບາງຄົນເຮັດດີມາຕະຫຼອດເລີຍ, ໃຫ້ທານ ຮັກສາສິນ ຟັງທຳ, ຕອນໃກ້ຕາຍດັນຄຽດຄົມໃຫ້ພໍ່ໃຫ້ແມ່ບໍ, ໃຫ້ອ້າຍເອື້ອຍນ້ອງບໍ, ຫຼືວ່າຄຽດຄົມໃຫ້ຄູບາອາຈານ, ໃຫ້ພະສົງອົງຄະເຈົ້າບໍ, ໃຈເສຍຫາຍ, ໂລບຢາກໄດ້ນີ້ຢາກໄດ້ນັ້ນບໍ, ໂກດເຄືອງຜູ້ນີ້ຜູ້ນັ້ນບໍ, ຟຸ້ງຊ່ານລຳຄານບໍ, ຕອນໃກ້ຕາຍໄປນະລົກຊ້ຳ, ໄປເກີດໃນກຳເນີດເດຍລະສານ ເປດອະສຸລະກາຍຊ້ຳ. ແຕ່ຖາມວ່າບຸນທີ່ເຂົາເຮັດຫັ້ນນະ ຈະບໍ່ສົ່ງຜົນໃຫ້ເຂົາເປັນສຸກເລີຍບໍ? ນຳສົ່ງຜົນ. ເອົາ ຫາກເຈົ້າໄປເກີດເປັນສັດເດຍລະສານ ມັນກໍຈະເຮັດໃຫ້ເຈົ້າມີຄວາມສຸກແດ່ເລັກນ້ອຍ ຕາມອຳນາດຂອງທານທີ່ເຈົ້າເຮັດເປັນຕົ້ນນັ້ນເນາະ. ແຕ່ວ່າມັນບໍ່ໄດ້ໂອກາດນຳເຈົ້າໄປສະຫວັນຊື່ໆ. ພົບຊາດຕໍ່ໄປບາດນີ້ ຄັນມັນໄດ້ໂອກາດ ມັນກໍນຳເຈົ້າໄປສະຫວັນໄດ້. ເພາະສະນັ້ນ ບຸນບາບທີ່ເຮັດແລ້ວບໍ່ເຄີຍເປັນໂມຄະ. ບຸນບາບທີ່ເຮັດແລ້ວ ກໍຍັງຖ້າສົ່ງຜົນຢູ່ຫັ້ນແຫຼະ. ຕ່າງກະແຕ່ວ່າຕອນໃກ້ຕາຍສຳຄັນທີ່ສຸດ. ສົມມຸດວ່າແມ່ອອກແຂກນີ້ເນາະ, ຜູ້ຖາມນີ້ນະ, ແມ່ອອກແຂກ ໂຍມວິລະພອນນີ້ນະ, ເຮັດບາບມາກະຫຼາຍແລ້ວແຫຼະ, ຄິດດີນ້ອຍ, ຄິດດີເວົ້າດີເຮັດດີນ້ອຍ, ແຕ່ວ່າຄິດບໍ່ດີເວົ້າບໍ່ດີເຮັດບໍ່ດີຫຼາຍຫັ້ນນະ. ຕອນໃກ້ຕາຍ ດັນຄິດດີ ໃຈດີ, ໄດ້ຟັງທຳ, ຕາຍຕອນນັ້ນໄປສະຫວັນຊ້ຳ. ບາບທີ່ເຮັດມາບັກຫຼາຍໆກໍຍັງບໍ່ໄດ້ໂອກາດສົ່ງຜົນ. ພໍໄປສະຫວັນແລ້ວໄດ້ຟັງທຳຕໍ່, ໄດ້ຈະເລີນກຸສົນຕໍ່, ບັນລຸມັກຜົນນິບພານຢູ່ສະຫວັນພຸ້ນຊະ. ໄອ້ບາບທີ່ເຮັດໄວ້ຫຼາຍໆນີ້ ມັນກໍບໍ່ໄດ້ໂອກາດສົ່ງຜົນ. ເຮົາກໍປະລິນິບພານໄປ, ກໍບໍ່ຕ້ອງມາຮັບຜົນຂອງຄວາມຊົ່ວອີກນະ. ດີເດ້, ແນວນີ້ດີເດ້. ຈັ່ງຊັ້ນເດີ, ແມ່ອອກແຂກຕ້ອງຝຶກຄິດດີຢູ່ຕະຫຼອດ, ເວົ້າດີຢູ່ຕະຫຼອດ. ເພາະວ່າຫຍັງ? ເພາະວ່າເຮົາບໍ່ຮູ້ວ່າເຮົາຊິຕາຍຕອນໃດ. ເຮົາກໍເລີຍຈຳເປັນຕ້ອງຝຶກຄິດດີໆ, ໃສ່ໃຈດີໆຢູ່ຕະຫຼອດ ແຕ່ລະເລື່ອງລະລາວເນາະ. ໂອ້ຍ ຂອບໃຈນຳຄຳຖາມແມ່ອອກແຂກເດີ, ຍາດຕິທຳເມືອງທ່າແຂກ, ລູກສິດເມືອງທ່າແຂກເນາະ. ແມ່ດຳມະນີຄຳ ກາບພະອາຈານ ເທດສະໜາເຂົ້າໃຈແຈ່ມແຈ້ງດີໃນທຳ ສາທຸ. ຈິນຕະນາ ກາບສາທຸ ຂ້ານ້ອຍ ສຽງແຈ້ງດີ ຮັບຟັງຕະຫຼອດ ສາທຸເດີ. ສຸມິດຕາ ທັດສະນະບຸດສະບາ ກາບອາຈານ ຂໍໂອກາດຖາມ ເປັນຫຍັງເພິ່ນຈຶ່ງໃຫ້ລະນຶກເຖິງຄຸນພະສີລັດຕະນະໄຕ ເປັນທີ່ເພິ່ງ ແລະ ອະທິບາຍຄຸນນຳແດ່ຂ້ານ້ອຍ ສາທຸ. ໂອ້ ເປັນຫຍັງຕ້ອງນຶກເຖິງຄຸນຂອງພະສີລັດຕະນະໄຕ? ຕອນໃດກໍຕາມເຈົ້ານຶກເຖິງຄຸນຂອງພະພຸດທະເຈົ້າ, ໃຈເຈົ້າເປັນບຸນແນ່ນອນເນາະ. ນຶກເຖິງຄຸນຂອງພະພຸດ ພະທຳ ພະສົງນີ້ນະ ຄົນມີປັນຍາຈັ່ງນຶກເຖິງ. ສະນັ້ນສະຕິປັນຍາມັນເກີດຂຶ້ນໃນຂະນະນັ້ນ ບຸນມັນເກີດຂຶ້ນ. ນຶກເຖິງຕອນໃດກໍເປັນບຸນ ນຶກເຖິງຕອນໃດກໍເປັນບຸນນະ. ແລະ ຜູ້ໃດກໍຕາມນຶກເຖິງພະພຸດ ພະທຳ ພະສົງເລື້ອຍໆ ສັດທາມັນຈະມີກຳລັງ. ເມື່ອສັດທາມີກຳລັງ ກຸສົນລະທຳຢ່າງອື່ນຕາມມາໝົດເລີຍເນາະ. ແລະ ຖາມວ່າຄຸນພະພຸດທະເຈົ້າເປັນແນວໃດ? ພະທຳເປັນແນວໃດ? ພະສົງເປັນແນວໃດ? ໂອ້ຍ ອັນນີ້ຫຼາຍເຫຼືອເກີນເນາະ. ພະພຸດທະເຈົ້າເປັນພະອະລະຫັນ ຕັດສະຮູ້ຊອບໄດ້ໂດຍພະອົງເອງເປັນຕົ້ນນັ້ນແຫຼະ. ຕ້ອງໄປພິຈາລະນາຕື່ມອີກຫຼາຍໂຕນີ້. ຜູ້ໃດມີປັນຍາຫຼາຍ ຜູ້ນັ້ນກໍພິຈາລະນາຄຸນຂອງພະພຸດທະເຈົ້າໄດ້ຫຼາຍ. ຜູ້ໃດມີປັນຍາລົດລົງມາ ກໍພິຈາລະນາຄຸນໄດ້ລົດລົງມາ. ແມ້ແຕ່ຄຸນຂອງພະທຳເປັນຕົ້ນກໍເຊັ່ນດຽວກັນເນາະ. ນຶກເຖິງພະພຸດ ພະທຳ ພະສົງ ຊື່ວ່າເຮັດບຸນ, ນຶກເຖິງຕະຫຼອດກໍຊື່ວ່າເຮັດບຸນຢູ່ຕະຫຼອດ, ເຮັດຢູ່ເນືອງໆ. ພະພຸດທະເຈົ້າຕັດໄວ້ແບບນີ້ເດ້. ສຸປະພຸດທັງ ປະພຸດຊັນຕິ ສະທາ ໂຄຕະມະສາວະກາ ເຢສັງ ທິວາ ຈະ ຣັດໂຕ ຈະ ນິດຈັງ ພຸດທະຄະຕາສະຕິ ນິດຈັງ ທຳມະຄະຕາສະຕິ ນິດຈັງ ສັງຄະຄະຕາສະຕິ ນະ. ສະຕິຂອງຜູ້ໃດລະລຶກເຖິງພະພຸດທະເຈົ້າຢູ່ເປັນນິດ ຢູ່ເນືອງໆຕະຫຼອດເວັນແລະຄືນ, ເຂົາຊື່ວ່າເປັນຜູ້ຕື່ນຢູ່ ເປັນສາວົກຂອງພະໂຄດົມ ເພິ່ນວ່າ. ຜູ້ໃດນຶກເຖິງພະພຸດທະເຈົ້າເລື້ອຍໆ, ຜູ້ໃດນຶກເຖິງພະທຳເລື້ອຍໆ, ຜູ້ໃດນຶກເຖິງພະສົງເລື້ອຍໆ, ຊື່ວ່າເຂົານີ້ນະເປັນຜູ້ຕື່ນຢູ່ຕະຫຼອດເລີຍ. ເຂົາຊື່ວ່າເປັນສາວົກຂອງພະໂຄດົມຂອງພະພຸດທະເຈົ້າພ້ອມ. ພຸດທະເຈົ້າສັນລະເສີນໄວ້ແບບນັ້ນ. ສະນັ້ນເຮົາກໍເລີຍຄວນນຶກເຖິງເລື້ອຍໆເນາະ. ບຸນເພັງ ນ້ອມກາບສາທຸພະອາຈານ ອະນຸໂມທະນາບຸນນຳເດີຂ້ານ້ອຍ. ນາງບ້ານນາ ຖາມພະອາຈານ ເຄີຍໄປປະຕິບັດທຳໃນວັດຊ່ວງເຂົ້າພັນສາ ແຕ່ບໍ່ໄດ້ໄປ 2 ປີແລ້ວ ບໍ່ສະດວກທີ່ຈະໄປ ແຕ່ເຮົາປະຕິບັດຢູ່ເຮືອນໄດ້ບໍ່? ໄດ້ ປະຕິບັດທຳ ປະຕິບັດຢູ່ໃສກໍໄດ້ນະ ປະຕິບັດຢູ່ບ້ານ ຢູ່ເຮືອນ ຢູ່ທົ່ງໄຮ່ທົ່ງນາໄດ້ເບິດ ຕ່າງກະແຕ່ວ່າບ່ອນໃດມີກັນລະຍານະມິດ ບ່ອນນັ້ນເໝາະສົມໃນການປະຕິບັດກວ່າ ຊື່ໆເນາະ. ເດັງຫຼວງຊົມພູ ຍາຕິທຳທາງເມືອງຄຳເກີດຫຼັກ 20 ສາທຸ ສາທຸ ແຊໄປເປັນທຳມະທານແລ້ວເດີອາຈານ ສາທຸ. ແມ່ດຳມະນີຄຳ ກາບນະມັດສະການພະອາຈານ ຂ້ານ້ອຍບໍ່ໄດ້ດູແລພໍ່ແມ່ ບໍ່ໄດ້ຢູ່ນຳ ແຕ່ເບິ່ງຢູ່ຫ່າງໆນີ້ກໍມີກຳບໍ່? ເບິ່ງຢູ່ຫ່າງໆກໍກຳດີເດ້. ເຮົາໄດ້ຫຍິບໄດ້ຍື່ນເຂົ້ານ້ຳຊ້ຳປາ ເງິນຄຳກຳແກ້ວໃຫ້ພໍ່ໃຫ້ແມ່ ກໍຊື່ວ່າເຮົາໄດ້ດູແລພໍ່ແມ່ ຕ່າງກັນແຕ່ວ່າເຮົາບໍ່ໄດ້ຢູ່ນຳຊື່ໆເນາະ. ເພາະສະນັ້ນການດູແລພໍ່ແມ່ນີ້ນະ ກໍບໍ່ແມ່ນວ່າການຢູ່ນຳຈຶ່ງເອີ້ນວ່າດູແລ. ເຮົາໄດ້ອຸປະຖຳຄ້ຳຊູຢ່າງໃດຢ່າງໜຶ່ງ ນຶກເຖິງເພິ່ນເລື້ອຍໆ ຄິດຮອດຄຸນຂອງເພິ່ນເລື້ອຍໆ ດົນໆ ມີຊັບມີສິນ ມີເຂົ້າມີນ້ຳ ກະຫຍິບກະຍື່ນ ເຮົາກໍຊື່ວ່າດູແລອຸປະຖາກພໍ່ແມ່ຢູ່. ແຕ່ຖ້າເປັນໄປໄດ້ກະເຮັດໃຫ້ຫຼາຍກວ່າຫັ້ນເນາະ. ມູນພິມມະສອນ ຂໍນ້ອມນະມັດສະການພະອາຈານ ສາທຸເດີ. ດອນລີ ຂໍຖາມພະອາຈານ ເມື່ອມີຄົນມາໂກງເງິນເຮົາ ແລ້ວບໍ່ໃຊ້ເຮົາ ເກີດຄວາມຫຶນ ແລ້ວສາບແຊ່ງເຂົາ ມັນຊິບໍ່ຍ້ອນກັບມາເກີດກັບເຮົາບໍ່ ພະອາຈານ? ຕອນທີ່ເຮົາຫຶນ ຕອນທີ່ເຮົາໂກດ ຕອນທີ່ເຮົາບໍ່ພໍໃຈ ເອີ້ນວ່າໂທສະ ເອີ້ນວ່າໂທສະ. ຕອນທີ່ເຮົາສາບແຊ່ງເຂົາໄປ ເອີ້ນວ່າການເວົ້າຈາຫຍາບຄາຍ. ພະພຸດທະເຈົ້າບອກໄວ້ແບບນີ້ວ່າ ພິກຂຸທັງຫຼາຍ, ວາຈາຫຍາບຄາຍ ເອີ້ນວ່າພະລຸສະວາຈາ ອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດ ຍ່ອມເຮັດບຸກຄົນນັ້ນໃຫ້ຖືກດ່າວ່າ ໃຫ້ໄດ້ຍິນແຕ່ຄຳເວົ້າທີ່ບໍ່ດີໃນຄວາມເປັນມະນຸດແລ້ວ. ການທີ່ເຮົາໄປສາບ ໄປແຊ່ງ ໄປດ່າ ໄປວ່າບຸກຄົນໃດບຸກຄົນໜຶ່ງກໍຕາມນີ້ນະ ພະພຸດທະເຈົ້າບອກວ່າ ຫາກມັນສົ່ງຜົນຈະເປັນປັດໄຈໃຫ້ເຮົາເກີດໃນນະລົກ ໃນອະບາຍ ທຸກຄະຕິ ວິນິບາດ. ແຕ່ຫາກເຮົາພົ້ນຈາກນະລົກແລ້ວມາເກີດເປັນມະນຸດ ເຮົາກໍຈະໄດ້ຍິນແຕ່ສຽງທີ່ບໍ່ດີ, ຍິນແຕ່ສຽງດ່າ ສຽງວ່າ ສຽງຕິສິນນິນທາ ສຽງດູໝິ່ນດູແຄນ ໃນຄວາມເປັນມະນຸດນັ້ນ. ສະແດງວ່າມັນຍ້ອນກັບບໍ່ນີ້? ມັນບໍ່ໄດ້ຍ້ອນກັບເພາະເຮົາສາບແຊ່ງເຂົາ, ມັນຍ້ອນກັບເພາະກິເລດທີ່ເກີດໃນໃຈຂອງເຮົາ ແລະ ມີຄຳສາບແຊ່ງອອກໄປນັ້ນ. ອີກຢ່າງໜຶ່ງ ພະພຸດທະເຈົ້າບອກວ່າ ມານົບເອີຍ, ບຸກຄົນບາງຄົນໃນໂລກນີ້ ເປັນຄົນມັກໂກດ, ຖືກຄົນອື່ນຕັກເຕືອນບອກກ່າວແມ້ເລັກນ້ອຍກໍໂກດເຄືອງ, ຜູກໂກດພະຍາບາດມາດຮ້າຍ, ສະແດງອາການແຄ້ນເຄືອງໃຫ້ປາກົດ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງນະລົກ, ແຕ່ຫາກເຂົາມາເກີດເປັນມະນຸດອີກ, ເຂົາຈະເປັນຄົນທີ່ມີຜິວພັນວັນນະເສົ້າໝອງ, ບໍ່ຜ່ອງໃສ, ບໍ່ງົດງາມ, ເປັນຄົນຂີ້ຮ້າຍທ້າຍເປ, ປາກບ້ຽວຕາບິດ, ປາກແຫວ່ງ, ດັງແຫວ່ງ, ຕາຫຼຽວຕາລາຍໄປແຫຼະ, ຜິວພັນເສົ້າໝອງຫຍາບກ້ານ, ບາງຄົນເປັນຂີ້ທູດທູດຖັງ, ບໍ່ງາມເນາະ. ສະນັ້ນ ການທີ່ເຮົາຫຶນ, ເຮົາໂກດເຄືອງເຂົາ, ພະຍາບາດມາດຮ້າຍເຂົານີ້ ຈະເປັນປັດໄຈໃຫ້ຕົວເຮົາເອງນີ້ເກີດມາຊາດໃດໆກໍຂີ້ຮ້າຍທ້າຍເປ, ບໍ່ງົດບໍ່ງາມຄືຄົນອື່ນ. ແຂ້ວກະຫ່າງ, ແຂ້ວກະບໍ່ງາມ, ມັກເປັນແມງ, ມັກບິດມັກບ້ຽວ, ປາກກະບິດບ້ຽວ, ດັງກະບິດບ້ຽວ, ຕາກະຫຼຽວກະເຫຼ, ຜິວພັນກະເສົ້າໝອງ, ຕົກກະເປັນຂີ້ກາກຂີ້ກ້ຽນ ຂີ້ທູດຄູດຖັງ. ອັນນີ້ເປັນໂທດຂອງຄວາມໂກດນັ້ນ. ສະນັ້ນ ເຮົາກຳລັງເຮັດໂທດໃຫ້ຕົວເອງເດີ້ ແມ່ອອກດອນລີເນາະ, ແມ່ອອກດອນລີ. ຫາກເປັນໄປໄດ້ ເຮົາກໍຕ້ອງພະຍາຍາມມາຄວບຄຸມອາລົມຂອງເຮົາ. ເອີ້ນວ່າຄວບຄຸມກໍເພາະວ່າ ພະຍາຍາມເຮັດໃຫ້ໃຈຂອງເຮົານີ້ປະກອບດ້ວຍເມດຕາກະລຸນາ. ຫາກເຂົາບໍ່ໃຊ້ເຮົາ, ເຮົາກໍຕ້ອງໃສ່ໃຈວ່າ ໂອ້ ເຂົາທຸກເນາະ, ເຂົາບໍ່ມີເນາະ, ຫຼືເຂົາທຸກໃຈຢ່າງໃດຢ່າງໜຶ່ງເນາະ, ເຂົາຈຳເປັນຢ່າງໃດຢ່າງໜຶ່ງທີ່ເຂົາມີທຸກ, ເຂົາຈຶ່ງບໍ່ໃຊ້ເຮົາຄືນ. ຫຼືວ່າເຂົາຄິດບໍ່ດີກັບເຮົາເນາະ, ເຂົາເປັນທຸກເນາະ, ທຸກນັ້ນເນາະ ຈະເຮັດໃຫ້ເຂົາເຂົ້າເຖິງອະບາຍ ທຸກຄະຕິ ວິນິບາດເນາະ, ຂໍໃຫ້ພົ້ນທຸກຊະເດີ, ຢ່າທຸກເລີຍ. ຄັນເຮົາປ່ຽນຈາກຄວາມໂກດເຄືອງ, ຄວາມພະຍາບາດມາດຮ້າຍ, ການດ່າ ການວ່າ, ການຫຶນ, ການສາບ ການແຊ່ງນັ້ນ, ປ່ຽນມາເປັນບຸນ, ມັນກໍເປັນປະໂຫຍດແກ່ຕົວເຮົາເອງເນາະ. ອັນນີ້ກໍຕອບໃຫ້ແບບນີ້ເດີ. ໂອ້ ເວົ້າມາດົນເຕີບແລ້ວເນາະ, ຮູ້ສຶກເມື່ອຍໜ້ອຍໜຶ່ງລະ. ກໍຄົງຈະພໍສົມຄວນກ່ອນເດີ ຄ່ຳຄືນມື້ນີ້. ຄຳຖາມໃດທີ່ບໍ່ເຫັນ ບໍ່ໄດ້ຕອບ ກໍຕ້ອງຂໍອະໄພນຳ. ຄຳຖາມໃດຕອບໄປແລ້ວຍັງບໍ່ແຈ່ມແຈ້ງ ກໍຖາມເຂົ້າມາໃໝ່. ມື້ນີ້ອາດຕະມາພາບໄດ້ໃຊ້ຄຳເວົ້າຄຳຈາອັນໃດ ຫາກວ່າໄປກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາໃນທີ່ນີ້ນຳ. ບຸນໃດກຸສົນໃດທີ່ທຸກຄົນທຸກທ່ານທີ່ເຂົ້າມາຮັບຟັງ ມາສົນທະນານີ້ໄດ້ເຮັດໄປແລ້ວ ກໍຂໍອະນຸໂມທະນາສາທຸການບຸນທັງຫຼາຍເຫຼົ່ານັ້ນນຳ. ອາດຕະມາພາບເອງໄດ້ຈະເລີນກຸສົນເຫຼົ່າໃດເຫຼົ່າໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ, ບໍ່ວ່າຈະເປັນທານ ສີນ ພາວະນາກໍຕາມ, ກໍຂໍໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນນຳ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ກຸສົນທັງໝົດຈົ່ງເປັນປັດໄຈອຳນວຍອວຍໄຊໃຫ້ທ່ານທັງຫຼາຍ ຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນ ທຸກທ່ານທຸກຄົນເທີ້ນ.